ܒܒܟܫܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܘܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܩܐ ܐܕܝܘܡ ܝܘܡܐ، ܫܒܘܩ ܠܢ ܚܛܝܬ̈ܢ ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܕܐܢܝ ܕܚܛܝ ܠܗܘܢ ܥܠܢ، ܠܐ ܡܥܒܪܬ ܠܢ ܓܘܪܒܐ ܐܠܐ ܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܗܝܡܢܘܬܐ ܒܫܡܥܬܐ، ܫܡܥܬܐ ܠܗܡܙܡܢ ܕܐܠܗܐ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܩܒܠ ܨܠܘܬܘܟܘܢ ܘܒܥܘܝܬܘܟܘܢ. ܫܝܢܐ ܝܬܘܢ. ܪܒܐ ܨܦܝܝ. ܗܡܙܘܡܐ ܝܘܚ ܡܢ Proverbs، ܝܥܢܝ ܡܬܠ̈ܐ، ܝܥܢܝ أمثال. ܐܢܝ ܕܠܐ ܝܢܐ ܒܠܕ ܒܝܗ، ܝܢܐ ܡܢ ܒܬܪ ܡܙܡܘܪ̈ܐ ܕܕܘܝܕ، ܝܢܐ ܡܬܠ̈ܐ ܕܡܠܟܐ ܫܠܝܡܘܢ. ܘܐܡܝܪܢ ܡܠܟܐ ܫܠܝܡܘܢ ܝܗܘܐ ܒܪܘܢܐ ܕܡܢܝ؟ ܒܪܘܢܐ ܕܡܠܟܐ ܕܘܝܕ. ܘܐܡܝܪܢ ܒܘܬ ܡܘܕܝ ܝܢܐ ܫܪܘܝܐ Proverbs؟ ܫܪܘܝܐ ܝܢܐ ܒܘܬ ܚܟܡܬܐ ܘܦܪܡܝܬܐ ܘܙܕܘܥܬܐ ܕܐܠܗܐ. ܐܡܝܪܢ ܡܬܠ̈ܐ ܡܢ ܚܕ، ܗܠܒܬ ܡܬܠ̈ܐ ܩܕܡܝܐ ܡܛܝܐ ܝܘܚ ܠܕܗܘ ܩܕܡܝܐ، ܗܡܙܘܡܐ ܝܘܚ ܒܣ ܕܐܘܐ ܩܕܡܝܐ. ܡܢ ܚܕ ܗܠ ܫܒܥܐ، ܡܢ ܚܕ ܗܠ ܫܒܥܐ. ܡܢ ܚܕ ܗܠ ܫܒܥܐ، ܐܡܝܪܢ ܡܘܕܝ ܝܢܐ؟ ܝܠܗ ܒܢܝܬܐ ܕܓܢܐ، ܝܥܢܝ ܕܐܟܝ ܒܢܚ ܠܗ ܓܢܢ ܠܚܟܡܬܐ ܕܐܠܗܐ ܘܦܪܡܝܬܐ ܘܙܕܘܥܬܐ ܕܐܠܗܐ، ܩܕ ܡܢ ܬܡܢܝܐ ܐܡܝܪܢ، ܡܢ ܬܡܢܝܐ ܗܠ 19، ܕܐܬܝ ܘܣܝܬܐ ܒܫܪܐ ܒܘܬ ܚܒܪܐ ܕܒܪܘܢܝ. ܩܪܝܬܘܢ؟ ܐܡܝܪܢ ܫܪܚ ܒܘܬ ܚܒܪܐ ܕܒܪܘܢܝ. ܝܥܢܝ ܡܘܕܝ ܝܠܗ ܒܐܡܪܐ؟ ܝܥܢܝ ܒܐܡܪܐ ܝܠܗ ܒܪܘܢܝ، ܗܕܝܐ ܒܬܪ ܒܢܝܐ ܠܘܟ ܓܢܘܟ، ܒܬ ܐܬܝ ܥܠܘܟ ܕܫܡܢ̈ܐ، ܒܬ ܐܬܝ ܥܠܘܟ ܒܝܫ̈ܐ ܘܒܬ ܚܪܒܝ ܠܘܟ. ܓܪܓ ܗܘܝܬ ܗܫܝܪ، ܓܪܓ ܠܐ ܫܒܩܬ ܡܨܝ ܒܝܘܟ. ܣܒܒ ܒܬ ܐܬܝ ܒܬ ܫܕܠܝ ܠܘܟ ܒܘܬ ܚܒܪ̈ܢܐ، ܒܘܬ ܐܘܪ̈ܚܬܐ، ܒܘܬ ܡܢܕܝܢ̈ܐ ܕܒܝܫܐ ܕܐܝܬ ܠܗ ܩܐ ܒܪܢܫܐ. ܗܝܓܗ ܐܡܝܪܢ ܡܢ ܬܡܢܝܐ ܗܠ 19، ܓܘ ܟܠ ܚܕ ܡܢܗ ܓܪܓ ܕܘܙܘܬܐ ܡܬܝܬܘܢ ܩܕܡܝܬܐ ܒܪܘܢܝ. ܩܡܘܕܝ؟ ܣܒܒ ܠܐܟܐ ܫܠܝܡܘܢ، ܡܠܟܐ ܫܠܝܡܘܢ ܝܗܒܠܗ ܝܠܗ ܩܐܠܢ ܘܣܝܬܐ ܡܢ ܦܪܡܝܬܐ ܕܝܗ ܡܘܕܝ ܐܬܐ ܠܗ ܓܘ ܚܝܘܬܗ. ܚܪܬܐ ܒܚܙܝܐ ܝܘܚ ܡܢ 20 ܗܠ 33، ܗܠ ܦܪܩܬܐ ܕܐܘܐ ܩܦܠܐܘܢ ܩܕܡܝܐ، ܐܡܝܪܢ ܡܘܕܝ ܝܢܐ؟ ܐܡܝܪܢ ܡܢ ܬܡܐ ܒܐܡܪܐ ܝܠܗ، ܐܢ ܠܐ ܣܢܕܬ ܠܐܠܗܐ ܡܘܕܝ ܒܬ ܐܬܝܐ ܥܠܘܟ. ܐܢ ܠܐ ܣܢܕ ܒܪܢܫܐ ܠܐܠܗܐ، ܝܥܢܝ if you don't lean on God, if you don't trust in the Lord، ܡܘܕܝ ܒܬ ܐܬܝܐ ܠܒܪܢܫܐ ܡܢ ܒܬܪ ܫܕܠܐ ܠܗ؟ ܡܢܝ؟ ܕܫܡܢ̈ܐ. ܡܢܝ ܝܢܐ ܕܫܡܢ̈ܐ؟ ܣܛܢܐ، ܠܐ؟ ܣܛܢܐ ܝܠܗ ܕܫܡܢܢ. So ܩܐ ܒܘܬ ܗܕܟ ܐܝܡܢ ܚܛܝܐ ܐܬܝ ܡܪܙܢܢ، ܩܡܘܕܝ؟ ܪܒܐ ܐܡܝܪܢ ܐܝܬܠܢ ܡܢ ܒܢܘܢ̈ܐ ܒܢܬ̈ܐ ܕܝܢܐ ܛܠܝܩ̈ܐ، ܕܝܢܐ ܦܝܫܐ ܓܘ ܕܘܣܚ̈ܐ، ܕܝܢܐ ܐܬܝܬܐ ܥܠܘܗ ܚܕ ܡܢܕܝ، ܩܡܘܕܝ؟ ܣܒܒ ܦܝܫܐ ܝܢܐ ܫܕܝܠܐ ܒܘܬ ܚܛܝܐ ܘܕܘܓܠܐ ܢܘܒܠܐ ܒܐܘܪ̈ܚܬܐ ܓܘ ܓܕܢ̈ܐ ܕܐܙܠܝ ܒܝܗ ܚܛܝܐ، ܓܘ ܐܘܪ̈ܚܬܐ ܕܐܙܠܝ ܒܝܗ ܚܛܝܐ. ܗܝܓܗ ܒܚܙܝܐ ܝܘܚ ܠܐܟܐ ܩܕ ܡܠܟܐ ܫܠܝܡܘܢ ܒܥܐ ܡܕܥ ܠܢ ܩܕ ܩܕܡܝܬܐ ܫܘܪܝܐ ܠܗ ܗܘ ܚܒܪܐ ܩܕܡܝܐ ܕܩܡ ܫܪܝ ܠܗ ܡܠܟܐ ܫܠܝܡܘܢ ܩܐ ܕܝܢ ܓܘ ܡܬܠ̈ܐ، ܝܗܘܐ ܒܣ ܕܡܘܕܝ؟ ܝܗܘܐ ܒܣ ܕ-wisdom، ܚܟܡܬܐ. ܩܡܘ؟ ܣܒܒ ܐܡܝܪܢ ܐܠܗܐ ܝܗܒܠܗ ܚܟܡܬܐ ܩܐܠܗ، ܠܐ؟ ܪܒܐ ܨܦܝܝ. ܗܠܒܬ ܠܐ ܒܥܝܚ ܕܥܪܚ ܡܢ ܫܪܝܬܐ، ܒܥܝܚ ܦܪܩܚ ܗܘܐ ܠܗ ܐܘܐ. ܐܚܟܝ ܩܐ ܒܘܬ ܚܛܪ ܕܐܢܐ ܚܬܘ̈ܬܢ ܕܝܢܐ ܐܬܝܐ ܡܢ ܟܠܝܦܘܪܢܝܐ ܒܥܝܚ ܚܕܟܡܐ ܡܥܒܪܚ ܠܗܘܢ ܓܘ ܩܨܬ ܩܕ ܡܨܝ ܐܘܦ ܐܢܝ ܡܐܟ ܕܐܡܪܚ ܡܛܝ ܠܗ ܒܫܬܚ ܡܛܝ. ܗܝܓܗ ܒܚܙܝܐ ܝܘܚ ܩܕ ܡܘܕܝ ܝܠܗ ܗܘܝܐ ܠܐܟܐ، ܓܘ ܕܐܢܐ ܡܬܠ̈ܐ ܫܪܘܝܐ ܝܘܚ ܒܘܬ ܒܢܝܬܐ ܕܓܢܐ، ܘܚܪܬܐ ܩܕ ܗܕܪ ܠܢ ܩܕ ܐܝܡܢ ܕܐܬܝ ܚܛܝܐ ܫܕܠܐ ܠܢ، ܘܚܪܬܐ ܩܕ ܕܐܟܝ ܓܪܓ ܗܡܢܚ ܩܕ ܐܠܗܐ ܒܬ ܦܪܩ ܠܢ ܡܢ ܕܐܢ ܓܘܪ̈ܒܐ ܕܐܬܝ ܓܘ ܚܝܘܬܢ. ܝܥܢܝ ܕܐܟܝ ܗܘܚ lean ܠܐܠܗܐ. So، ܐܢܐ ܝܢܐ ܐܢ ܡܢܕܝܢ̈ܐ ܕܗܘܡܙܡ ܠܢ ܒܣܗ، ܗܠܒܬ ܐܢܝ ܕܠܐ ܝܢܐ ܚܙܝܘܗ ܡܨܝܬܘܢ ܚܙܝܬܘܢ ܡܢ 123 ܒܫܢ ܗܠ 126 ܓܘ videos ܕܝܢ ܓܘ YouTube. ܡܛܝܐ ܝܘܚ ܐܢܐ ܡܐܟ ܕܝܘܢ ܒܬܟܪܐ ܠܓܪܓܐ 30. ܠܐ ܝܠܗ ܗܕܟ؟ 29 ܦܘܪܩ ܗܘܐ ܠܗ. ܡܛܝܚ 30. 29 ܦܪܩ ܗܘܐ ܠܗ، ܠܐ ܝܠܗ؟ Yes. We all agree? Yes. ܪܒܐ ܨܦܝܝ. 30. 30 ܒܐܡܪܐ، ܒܐܡܪܐ ܠܐ ܒܣܡ ܠܗ ܠܗܘܢ ܒܡܘܕܝ؟ ܒܪܥܝܐ ܕܝܝ. ܝܥܢܝ ܠܐ ܩܡ ܒܣܡܐ ܠܗܘܢ ܒܘܬ ܪܥܝܐ ܕܐܠܗܐ. ܝܥܢܝ ܒܘܬ ܐܘܪܚܐ ܕܐܠܗܐ، ܒܘܬ ܬܚܡܢܬܐ ܕܐܠܗܐ، ܒܘܬ ܗܘ ܡܢܕܝ ܕܐܠܗܐ ܩܡ ܝܗܒܠ ܠܗ، ܠܐ ܩܡ ܒܣܡܐ ܠܗܘܢ ܒܝܗ. ܡܘܣܠܝ ܠܗܘܢ ܟܠܗ ܡܢܚܣܬܝ. ܝܥܢܝ ܐܠܗܐ ܐܡܝܪܢ ܡܢܚܣ ܠܢ، ܒܬܟܪܐ ܝܬܘܢ ܗܘܡܙܡ ܠܢ ܒܣ ܕܡܢܚܣܬܐ ܕܐܠܗܐ ܘܛܠܡܬܐ ܩܐ ܕܝܢ، ܩܐ ܡܘܕܝ ܝܠܗ؟ ܩܕ ܐܙܠܚ ܐܘܪܚܐ ܕܘܙ، ܠܐ؟ So ܐܠܗܐ ܟܐ ܛܠܡ ܠܢ ܕܒܥܝ ܠܢ. ܝܥܢܝ God disciplines us because he loves us. A mother disciplines her child because she loves them. ܠܐ؟ She loves him, she loves her. So ܒܒܐ ܗܪ ܗܕܟ. So ܩܐ ܒܘܬ ܗܕܟ، ܡܘܕܝ ܝܠܗ ܒܐܡܪܐ ܐܠܗܐ؟ ܒܐܡܪܐ ܣܒܒ ܠܐ ܩܡ ܩܒܠܝ ܠܗ، ܠܐ ܩܡ ܩܒܠܝ ܠܗ ܪܥܝܐ ܕܝܝ، ܘܘܣܝܬܝ ܠܐ ܩܡ ܫܩܠܝ ܠܗ، ܝܢ ܡܢܚܣܬܝ، ܡܘܣܠܝ ܠܗܘܢ ܥܠܗ. ܗܝܓܗ ܡܘܕܝ ܝܠܗ ܒܐܡܪܐ ܠܐܟܐ؟ ܬܡܐ ܝܠܗ ܐܝܡܢ ܕܠܐ ܫܪܚ ܗܡܘܢܐ ܒܘܬ ܐܠܗܐ، ܐܝܡܢ ܕܠܐ ܫܪܚ ܡܫܡܘܥܐ ܠܕܗܘ ܩܠܐ ܕܐܠܗܐ ܕܝܠܗ ܡܢܚܘܣܢ. So ܐܝܡܢ ܕܝܘܚ ܥܒܕܐ ܚܕ ܡܢܕܝ ܓܠܛܐ، ܒܝܕܥܝܐ ܝܘܚ ܩܕ ܐܠܗܐ ܡܥܒܘܪܢ ܝܠܗ ܓܘ ܚܕ ܐܘܪܚܐ، ܒܫܒܩܐ ܝܠܗ ܩܕ ܣܛܢܐ ܓܪܒ ܠܢ. ܩܐ ܡܘܕܝ؟ ܣܒܒ ܩܐ ܕܝܢ ܩܕ ܕܥܪܚ ܡܢ ܕܗܝ ܐܘܪܚܐ. ܐܠܗܐ ܒܚܕ ܐܘܪܚܐ ܟܐ ܫܒܩ ܠܢ ܩܕ ܓܠܒܚ ܠܣܛܢܐ، ܩܕ ܡܢܚܦܚ ܠܗ ܣܛܢܐ. ܚܙܝܡܘܢ، ܦܠܫܢ ܠܐ ܝܠܗ ܡܢ ܐܘܕܠܐ، ܠܐ ܦܠܫܚ ܡܢ ܐܘܕܠܐ، ܠܐ ܟܪܒܚ ܡܢ ܐܘܕܠܐ، ܠܐ ܣܩܕܚ ܡܢ ܐܘܕܠܐ، ܠܐ ܨܪܚ ܩܐ ܐܘܕܠܐ، ܠܐ ܐܡܪܚ ܚܒܪ̈ܢܐ ܡܡܪܝܚ ܠܗ ܒܘܬ ܐܘܕܠܐ. ܗܝܟ ܡܥܢܝܐ ܠܝܬ ܠܗ. ܗܝܟ ܚܕ ܠܐ ܝܬܘܢ ܡܡܪܘܝܐ ܫܒܘܩ ܡܢ ܠܒܐ ܕܐܠܗܐ. ܗܝܟ ܚܕ ܒܪܢܫܐ ܠܐ ܡܪܥ. ܐܢ ܚܕ ܐܢܫܐ ܩܡ ܐܡܪܬ ܠܗ ܚܕ ܚܒܪܐ ܚܪܒܐ، ܩܐ ܐܠܗܐ ܝܘܬ ܒܐܡܪܐ. ܠܐ ܝܘܬ ܩܐ ܕܗܘ ܐܢܫܐ ܒܐܡܪܐ. ܦܪܩܐ ܝܠܗ. ܡܘ ܗܡܙܡ ܠܗ ܒܣܘ؟ ܐܡܝܪܢ ܦܘܠܘܣ ܫܠܝܚܐ ܒܐܡܪܐ ܡܢ ܕܠ ܒܬܪܗ، ܠܐ ܝܘܢ ܐܢܐ ܒܚܝܐ، ܐܝܢܐ ܡܪܢ ܝܠܗ ܒܚܝܐ ܓܘܝ. ܒܬܪ ܕܝܘܬ ܩܘܒܠܐ ܡܪܢ، ܠܐ ܡܨܬ ܐܚܪܢܐ ܐܢܬ ܗܕܝܐ ܕܥܪܬ ܗܘܬ ܗܘ ܒܪܢܫܐ ܥܬܝܩܐ، ܗܡܙܡ ܠܢ ܒܣ ܕܐܝܐ ܪܒܐ، ܠܐ؟ So ܐܘܐ ܝܠܗ ܗܕܝܐ ܗܘܝܬ ܗܘ ܒܪܢܫܐ ܥܬܝܩܐ ܐܝܡܢ ܠܝܬ ܒܩܒܠܗ، ܩܕܡܬܐ ܠܐ ܩܒܠܬ ܗܘܐ ܠܗ ܡܢܚܣܬܐ ܕܐܠܗܐ. ܩܕܡܬܐ ܠܝܬ ܗܘܐ ܗܘ ܒܪܢܫܐ. ܟܠ ܚܕ ܡܢܘܟܘܢ ܬܟܪ ܩܕܡ 5 ܫܢ̈ܐ ܕܐܟܝ ܗܘܐ، ܩܕܡ 10 ܫܢ̈ܐ ܕܐܟܝ ܗܘܐ، ܠܐ ܩܒܠ ܐܘܐ ܒܪܢܫܐ ܕܐܕܝܘܡ ܕܝܬܝܒܐ، ܠܐ ܡܨܐ ܐܬܐ ܡܢ ܕܗܘ ܒܪܢܫܐ ܩܕܡ 5 ܫܢ̈ܐ. ܓܢܘܟ ܣܩܕܬ ܡܢ ܓܢܘܟ. ܠܐ ܡܨܚ ܐܬܚ ܡܢ ܐܘܕܠܐ، ܠܐ ܡܨܢ ܡܝܬܢ ܠܗ ܗܘ ܐܢܫܐ ܩܕܡܝܐ ܕܝܢ ܗܘܐ ܘܡܝܬܢ ܠܗ ܡܢ ܐܕܝܘܡ ܕܝܠܗ ܫܡܫܐ، ܠܐ ܐܬܘܝ ܡܘܕܠܐ. ܠܐ ܡܨܝ ܐܬܘܝ ܡܘܕܠܐ. ܠܐ ܕܒܩܝ ܡܘܕܠܐ. ܠܐ ܗܘܝܐ، ܙܚܡܬ ܝܠܗ. Impossible ܝܠܗ. ܛܒܬܐ ܘܒܝܫܬܐ، ܚܘܪܐ ܘܟܘܡܐ، ܠܐ ܐܬܘܝ ܡܘܕܠܐ. ܡܫܝܚܐ ܘܣܛܢܐ، ܠܐ ܐܬܘܝ ܡܘܕܠܐ. So ܐܝܡܢ ܕܝܘܬ ܩܘܒܠܐ ܡܪܢ، ܠܐ ܡܨܬ ܐܡܪܬ ܗܕܝܐ ܐܢܐ ܒܥܝܢ ܐܙܠܢ ܚܛܢ. ܠܐ ܦܠܚܐ، ܠܐ ܗܘܝܐ. ܙܐ ܗܝܓܗ ܩܐ ܒܘܬ ܗܕܟ، ܐܝܡܢ ܐܢܝ ܠܐ ܝܢܐ ܒܩܒܠܐ ܡܢܚܣܬܐ ܕܐܠܗܐ، ܐܢܝ ܗܠܐ ܠܐ ܝܢܐ ܗܘܝܐ ܗܘ ܒܪܢܫܐ ܚܕܬܐ ܕܝܘܬ ܐܢܬ ܗܘܝܐ. ܗܠܐ ܠܐ ܝܢܐ ܗܘܝܐ ܡܐܟ ܕܗܝ ܫܡܪܝܬܐ ܐܡܝܪܢ ܟܣܡܝܐ، ܒܚܪܝܬܘܢ؟ ܕܝܠܗ ܫܡܪܝܬܐ ܕܪܐ ܡܫܝܚܝܬܐ. ܕܝܠܗ ܚܛܝܬܐ ܕܪܐ، ܐܝܢܐ ܡܘܕܝ؟ ܐܝܢܐ ܬܘܒܬܐ. ܩܐ ܡܘܕܝ؟ ܣܒܒ ܗܝܟ ܚܕ ܠܐ ܝܕܥ ܗܘܐ ܗܘ ܐܢܫܐ ܚܘܪܐ ܗܘܐ، ܟܠܗ ܚܫܒܐ ܗܘܐ ܓܘܪܐ، ܐܝܢܐ ܐܠܗܐ ܝܕܥ ܗܘܐ، ܩܐ ܒܘܬ ܗܕܟ ܕܝܠܗ ܩܕ ܝܗܘܐ ܗܘ ܐܠܗܐ. So ܩܐ ܒܘܬ ܗܕܟ ܐܝܡܢ ܕܪܐ، ܡܘ ܥܒܕ ܠܗ ܗܘ ܡܢܕܝ ܩܕܡܝܐ؟ 100 ܓܘ 100 ܚܫܠܗ ܓܘܪܐ ܗܘ ܐܢܫܐ. ܩܐ ܡܘܕܝ؟ ܣܒܒ ܒܝܕܥܝܐ ܝܗܘܐ ܩܕ ܚܛܝܬܐ ܝܗܘܐ. ܗܝܓܗ ܩܐ ܒܘܬ ܗܕܟ ܐܬܐ ܠܗ ܐܝܢܐ ܩܘܝܐ ܒܪ ܡܝ̈ܐ، ܐܝܢܐ ܕܪܐ ܡܝ̈ܐ ܒܢܘܝܐ ܡܢ ܓܘܗ. So ܗܕܝܐ ܐܢܬ ܝܘܬ ܗܘ ܒܪܢܫܐ ܚܕܬܐ، ܗܐ؟ ܗܕܝܐ ܐܢܬ ܠܐ ܡܨܬ ܐܚܪܢܐ ܕܥܪܬ ܠܚܛܝܬܐ. ܠܐ ܡܨܬ ܩܒܠܬ ܠܗ ܗܘ ܐܢܫܐ ܕܝܬ ܗܘܐ ܒܚܝܐ ܩܕܡܬܐ ܡܢ ܕܐܢ ܐܢܫ̈ܐ ܕܝܬ ܗܘܐ ܒܚܝܐ، ܠܐ ܡܨܬ ܐܬܘܬ ܘܩܝܡܬ ܡܢܗ. ܠܐ ܡܨܬ ܩܒܠܬ ܠܗܘܢ ܐܢ ܐܢܫ̈ܐ ܕܝܢܐ ܡܪܙܢܢܘܟ. ܒܬܟܪܝܬܘܢ ܡܘ ܗܡܙܡ ܠܢ ܒܣ ܦܫܝܛܐ؟ ܓܘ 22، ܐܡܝܪܗ ܗܠ ܐܝܡܢ ܦܫܝܛܐ ܒܬ ܗܘܐ ܦܫܝܛܐ؟ ܝܥܢܝ ܡܘܕܝ؟ ܝܥܢܝ ܠܐ ܦܫܝܛܘܬܐ ܒܬ ܗܝܡܢܘܬܐ. ܝܥܢܝ ܗܠ ܐܝܡܢ ܒܬ ܩܒܠܬ ܠܗܘܢ ܐܢܫ̈ܐ ܕܡܪܙܢܢܘܟ؟ ܗܠ ܐܝܡܢ ܒܬ ܩܒܠܬ ܚܕ ܐܢܫܐ ܕܥܒܪܐ ܓܘ ܚܕ، ܒܬ ܝܗܒܐ ܡܢ ܚܕܟܡܐ ܐܢܫ̈ܐ، ܗܡܙܘܡܐ ܝܢܐ ܚܕ ܡܢܕܝ ܕܝܠܗ ܕܪܩܘܒܠ ܕܟܬܒܐ ܩܕܝܫܐ، ܗܡܙܘܡܐ ܝܢܐ ܚܕ ܡܢܕܝ ܕܪܩܘܒܠ ܕܗܝܡܢܘܬܘܟ، ܗܡܙܘܡܐ ܝܢܐ ܕܪܩܘܒܠ ܕܚܕ ܡܢܕܝ ܕܐܢܬ ܠܐ ܝܘܬ ܒܩܒܠܐ، ܠܐ ܝܠܗ ܒܕܒܩܐ ܡܢ ܗܝܡܢܘܬܘܟ. ܗܝ ܥܕܢܬܐ ܠܐ ܗܘܝܐ ܐܢܬ ܡܪܐ ܕܝܢܬܐ ܘܦܛܪܐ ܕܝܢܬܐ. ܣܒܒ ܝܘܬ ܚܕ ܐܢܫܐ ܦܫܝܛܐ. ܒܐܡܪܐ ܝܠܗ ܡܪܢ، ܡܘܕܝ ܒܐܡܪܐ؟ ܬܟܠ ܕܐܬܘܐ ܝܢ ܫܚܝܢܐ ܝܢ ܩܪܝܪܐ، ܣܒܒ ܐܝܡܢ ܕܝܘܬ ܦܫܘܥܐ ܒܥܝܢ ܓܣܢܘܟ ܡܢ ܓܘ. So ܠܐ ܗܘܝܐ ܐܢܬ ܦܫܘܥܐ. ܩܪܝܪܐ ܒܘܫ ܐܝܬ ܠܗ ܦܪܣܬ ܡܢܘܟ، ܩܪܝܪܐ ܝܠܗ ܗܘ ܕܠܐ ܗܡܢ ܒܝܬ ܡܫܝܚܐ، ܐܝܢܐ ܚܕ ܝܘܡܐ ܒܬ ܐܬܐ ܡܨܐ ܡܪܢ ܦܠܚ ܒܝܗ. ܐܝܢܐ ܐܢܬ ܐܝܡܢ ܕܝܘܬ ܒܐܡܪܐ ܩܘܒܠܢ ܡܪܢ، ܗܐ ܐܢܐ ܕܘܢ ܒܚܫܐ ܠܥܘܡܪܐ، ܗܐ ܐܢܐ ܕܘܢ ܒܫܩܠܐ ܩܘܪܒܢܐ، ܗܐ ܐܢܐ ܕܘܢ ܗܕܐ، ܐܝܢܐ ܟܠ ܝܘܡ ܬܝܒܬ ܡܢ ܚܛܝ̈ܐ ܘܩܝܡܐ ܡܢ ܚܛܝ̈ܐ ܘܒܚܙܝܐ ܝܘܬ ܚܛܝܬܘܟ ܩܡ ܥܝܢܘܟ، ܐܝܢܐ ܠܐ ܝܘܬ ܒܐܡܪܐ ܩܐܠܗ ܝܐ ܚܛܝܬܐ ܝܠܗ، ܐܢܬ ܒܘܫ ܚܪܒܐ ܗܘܝܬ ܡܢ ܕܗܘ ܩܪܝܪܐ. ܒܐܡܪܐ ܝܠܗ ܡܪܢ ܒܥܝܢ ܓܣܢܘܟ ܡܢ ܓܘ ܦܘܡܐ، ܗܘܝܬ ܦܫܘܥܐ. So ܩܐ ܒܘܬ ܗܕܟ، ܩܐ ܕܗܘ ܒܪܢܫܐ ܝܠܗ ܗܡܙܘܡܐ ܠܐܟܐ، ܒܐܡܪܐ ܕܠܐ ܩܡ ܩܒܠܬ ܠܗ نصيحة، ܠܐ ܩܡ ܩܒܠܬ ܠܗ رأي. So ܐܙܠܚ ܩܐ ܚܕ دقيقة ܠHebrew 2:1 ܗܠ 3. ܥܒܪ̈ܝܐ 2، ܡܢ 1 ܗܠ 3. ܥܒܪ̈ܝܐ 2 ܡܢ 1 ܗܠ 3. ܒܐܡܪܐ ܒܘܬ ܐܗܐ ܘܠܐ ܝܠܗ، ܝܥܢܝ واجب ܝܠܗ ܕܗܘܚ ܒܘܫ ܙܘܕܐ ܗܫܝܪ ܠܡܢܕܝܢ̈ܐ ܕܫܡܥ ܠܢ، ܕܠܐ ܗܘܝܐ ܕܓܪܛܚ. ܝܥܢܝ ܡܘ ܓܪܛܚ؟ ܝܥܢܝ ܐܢ ܥܝܢܢ ܫܩܠܚ ܠܗ ܡܢ ܐܘܪܚܐ، ܘܗܘܐ ܚܕ ܡܢܕܝ ܓܘ ܐܘܪܚܐ ܒܬ ܓܪܛܚ، ܠܐ ܝܠܗ؟ So ܩܐ ܒܘܬ ܗܕܟ ܗܡܫܐ ܓܪܓ ܥܝܢܢ ܠܡܘ ܗܘܝܐ؟ ܠܙܩܝܦܐ. ܠܐ ܗܘܝܐ ܫܩܠܚ ܠܗ ܥܝܢܢ ܡܢ ܙܩܝܦܐ، ܣܒܒ ܒܬ ܓܪܛܚ. ܘܡܓܪܛܢ̈ܐ ܪܒܐ ܝܢܐ. ܡܘ ܐܡܪܢ؟ ܐܡܪܢ ܒܘܫ ܙܚܡܬ ܝܠܗ ܐܢ ܗܘܝܬ ܟܠܝܐ ܦܪܝܫ ܚܕܐ ܕܘܟܬܐ ܪܡܬܐ ܘܒܥܝܬ ܓܪܫܬ ܠܗ ܚܕ ܐܢܫܐ ܡܣܩܬ ܠܗ ܟܣܠܘܟ، ܡܢ ܐܢܬ ܗܘܝܬ ܥܠܘܠ ܘܚܕ ܕܢܐ ܡܢ ܥܠܬܚ ܓܪܫ ܠܘܟ، ܩܕ ܡܢܦܠ ܠܘܟ ܠܐܪܥܐ. ܩܡܘ؟ ܣܒܒ ܒܘܫ ܣܢܝ ܝܠܗ ܚܕ ܕܢܐ ܓܪܫ ܠܘܟ ܟܣ ܣܛܢܐ ܡܢ ܐܢܬ ܡܣܩܬ ܠܗ ܟܣ ܡܫܝܚܐ. ܪܒܐ ܫܘܠܐ ܙܚܡܬ ܝܠܗ. ܡܘ ܐܡܝܪܗ؟ ܐܡܝܪܗ ܩܐܠܗ ܡܢ ܗܕܝܐ ܐܚܪܢܐ ܠܐ ܗܘܝܬ ܨܝܕܐ ܕܢܘܢ̈ܐ، ܐܝܢܐ ܒܬ ܗܘܝܬ ܨܝܕܐ ܕܒܢܝ̈ܢܫܐ. ܝܥܢܝ ܢܘܢܐ ܟܐ ܡܝܬ ܠܗ، ܟܐ ܕܒܩܬ ܠܗ، ܟܐ ܦܪܡܬ ܠܗ ܘܟܐ ܒܫܠܬ ܠܗ، ܝܥܢܝ ܙܒܢܬ ܠܗ. ܝܥܢܝ ܡܝܬ ܠܗ ܡܢ ܚܝ̈ܐ ܠܡܘܬܐ. ܐܝܢܐ ܒܪܢܫܐ ܠܐ، ܡܝܬ ܠܗ ܡܢ ܡܘܬܐ ܠܚܝ̈ܐ. ܝܥܢܝ ܒܬ ܡܝܬ ܚܕ ܡܝܬܐ ܩܐ ܡܫܝܚܐ، ܒܬ ܡܚܝܬ ܠܗ. ܪܒܐ ܒܘܫ ܙܚܡܬ ܫܘܠܐ. ܗܝܓܗ ܩܐ ܒܘܬ ܗܕܟ ܒܚܙܝܐ ܝܘܚ ܩܕ ܒܐܡܪܐ ܗܘܚ ܗܫܝܪ ܠܡܢܕܝܢ̈ܐ ܕܫܡܥ ܠܢ ܕܠܐ ܗܘܝܐ ܕܓܪܛܚ. ܩܡܘ ܚܕܐ ܓܗܐ ܡܫܡܥܬܐ ܟܐ ܛܠܩܐ ܠܗ ܒܪܢܫܐ، ܝܥܢܝ ܡܓܠܛܐ ܠܗ ܒܪܢܫܐ؟ ܟܡܐ ܡܢ ܒܢܘܢ̈ܢ ܘܒܢܬܢ ܚܝܫܐ ܝܢܐ ܡܘܥܡܕܐ ܓܘ ܚܕܐ ܡܥܡܘܕܝܬܐ ܐܚܪܬܐ ܫܩܝܠܐ؟ ܩܡܘ؟ ܣܒܒ ܫܡܝܥܐ ܝܢܐ، ܠܐ؟ ܫܡܝܥܐ ܝܢܐ ܚܕ ܕܢܐ ܐܡܝܪܐ ܝܠܗ ܩܐܠܗ ܚܕ ܓܪܓܐ ܒܬ ܓܠܛܐ ܡܘܦܪܡܐ ܠܗ ܩܐܠܗ. So ܚܫܒܝ ܟܡܐ ܕܪܦܐ ܠܗ ܓܢܗ ܓܘ ܕܐܢܐ ܡܝ̈ܐ ܝܢ ܓܘ ܕܐܢܐ ܡܝ̈ܐ ܒܘܫ ܒܬ ܦܪܩܝ. ܗܝܓܗ ܠܐ ܝܢܐ ܡܥܡܘܕܐ ܚܕܐ ܓܗܐ ܘܬܪܝ ܓܗ̈ܐ، ܘܝܢܐ ܓܪܘܒܐ ܡܝ̈ܐ ܕܐܘܐ، ܒܐܡܪܐ ܠܐ ܐܘܦ ܐܘܐ ܠܝܬ ܗܘܐ ܓܘܗ ܪܘܚ ܩܘܕܫܐ، ܚܕ ܐܢܫܐ ܪܦܢܐ ܓܢܗ ܓܘ ܚܕܟܡܐ ܡܝ̈ܐ ܐܚܪܢܐ. ܠܐ ܝܠܗ ܗܕܟܐ. ܓܠܛܐ ܕܦܘܪܡܝܐ ܓܪܓܐ. ܓܪܓܐ ܓܠܛܐ ܝܢܐ ܡܘܦܪܡܐ ܩܐܠܗ. So ܓܪܓ ܗܘܚ ܗܫܝܪ ܡܘ ܒܫܡܥܐ، ܩܕ ܠܐ ܡܓܠܛܐ ܠܢ ܘܠܐ ܓܪܛܚ. So ܒܓܪܛܐ ܝܘܚ ܩܡܘ؟ ܣܒܒ ܒܫܡܥܐ ܝܘܚ ܘܦܪܡܘܝܐ ܝܘܚ ܓܠܛܐ ܡܢ ܡܠܦܢ̈ܐ ܓܠܛܐ. ܓܪܓ ܗܘܚ ܗܫܝܪ، ܐܙܠܚ ܨܠܚ. ܡܘ ܐܡܪܢ؟ ܟܠ ܡܢܕܝ ܥܒܕܐ ܝܘܬ ܒܪܙܝ ܓܢܘܟ، ܐܝܢܐ ܟܕ ܐܡܪܬ ܝܐ ܐܠܗܐ ܗܘܐ ܪܙܝܘܟ. ܐܡܐ ܩܡܘ ܠܐ ܝܘܬ ܥܒܕܐ ܪܙܝ ܕܐܠܗܐ؟ ܩܡܘܕܝ ܝܠܗ ܒܪܢܫܐ ܐܝܡܢ ܒܥܐ ܥܒܕ ܚܕ ܡܢܕܝ ܗܡܫܐ ܥܒܕܐ ܝܠܗ ܒܪܙܝ ܓܢܗ؟ ܡܢܫܘܝܐ ܝܠܗ ܩܕ ܗܕܝܐ ܨܘܠܐ ܠܗ ܨܠܘܬܐ ܐܡܝܪܗ ܗܐ ܐܢܬ ܗܘܐ ܪܙܝܘܟ ܕܐܟܝ ܒܫܡܝܐ ܘܒܐܪܥܐ. ܝܥܢܝ let it be your will, but I'm doing my will. How is that? ܠܐ ܗܘܝܐ. So ܟܠ ܡܢܕܝ ܕܝܘܬ ܥܒܕܐ ܓܘ ܚܝܘܬܘܟ ܩܡ ܬܨܠܝ ܩܐ ܐܠܗܐ، ܒܪܘܟ ܩܡ ܙܩܝܦܐ، ܛܠܘܒ ܡܢܗ، ܒܬ ܡܕܥ ܠܗ ܩܐܠܘܟ ܓܘܘܒ. ܕܘܙ ܝܠܗ ܐܢܐ ܐܙܠܢ ܡܥܡܕܢ ܚܕܐ ܕܘܟܬܐ ܐܚܪܬܐ. ܒܬ ܐܬܐ ܠܘܟ، ܒܬ ܐܡܪ ܠܘܟ، ܒܬ ܝܗܒܠ ܠܘܟ ܓܘܘܒ. ܥܓܒܬ ܡܢܝ ܡܚܐ ܠܬܪܥܘܟ ܒܓܘܘܒ ܠܗ ܩܐܠܘܟ ܒܘܩܪܐ. ܥܓܒܬ ܡܢܝ ܒܬ ܐܬܐ ܓܘ ܚܝ̈ܐ. So ܩܐ ܒܘܬ ܗܕܟ ܓܪܓ ܗܘܝܐ ܗܡܫܐ ܥܝܢܢ ܠܡܪܢ. ܝܥܢܝ ܠܐ ܒܣ ܥܝܢܢ ܠܡܪܢ، ܐܝܢܐ ܨܠܘܬܢ ܩܐ ܡܪܢ، ܛܠܒܬܢ ܡܢ ܡܪܢ، ܗܡܙܡܬܢ، ܗܡܙܡܢ ܒܣ ܕܗܘ ܝܣܘܪܐ ܦܪܨܘܦܝܐ، ܚܝܠܐ، personal relationship ܥܡ ܡܪܢ. ܐܬܘܢ ܘܩܝܡܢ ܡܢܗ، ܗܡܙܡܢ ܡܢܗ، ܗܡܙܡ ܡܢܝ، ܒܩܪܢ ܘܒܬ ܐܡܪ ܠܝ، ܓܘܘܒ ܠܝ، ܠܐ ܙܕܥܢ. ܠܐ ܗܘܝܐ ܗܘܢ ܒܙܕܥܝܐ. ܠܐ ܗܘܝܐ ܐܢܐ ܐܙܠܢ ܒܩܪܢ my best friend، ܐܢܐ ܟܠ secret ܕܝܝ ܡܢ، ܠܐ. Your best friend ܠܐ ܡܨܐ ܝܗܒܠ ܠܘܟ ܗܘ ܡܢܕܝ ܕܡܫܝܚܐ ܝܗܒܠ ܠܘܟ. ܐܡܝܪܢ ܠܝܬܢ best friend ܡܟ ܡܪܢ. ܠܝܬܢ ܚܕ ܥܕܢܐ ܕܒܥܝ ܠܘܟ ܒܘܫ ܡܢ ܡܫܝܚܐ. Best friend ܕܝܘܟ ܐܝܡܢ ܕܐܬܝܐ ܥܕܢܐ ܕܥܪܩܐ ܘܩܕܡܝܐ ܗܘ ܬܪ ܫܒܩ. ܡܘܕܝ ܐܡܝܪܗ ܡܪܢ؟ ܐܡܝܪܗ ܪܥܝܐ ܕܒܝܩܐ ܒܬ ܗܩܐ، ܒܬ ܥܪܩ ܐܝܡܢ ܕܐܬܐ ܕܝܘܐ. ܐܝܢܐ ܐܢܐ ܝܘܢ ܪܥܝܐ ܛܒܐ، ܒܬ ܝܗܒܢ ܓܢܝ ܡܢ ܓܒܘܟܘܢ. ܠܐ ܠܐ، ܡܢ ܓܒܐ ܕܥܪܒܝ. ܒܐܡܪܐ ܝܠܗ ܣܒܒ ܐܢ ܗܡܙܡܢ ܕܦܝܫܠܗ ܗܘܡܙܡܬܐ ܒܝܕ ܡܠܐܟ̈ܐ ܗܘܐ ܠܗ ܩܘܝܬܐ، ܘܟܠ ܥܒܪܬܐ ܥܠܘܗ ܘܠܐ ܡܨܝܬܬܐ ܩܘܒܠ ܠܗ ܦܘܪܥܢܐ ܒܡܘ؟ ܒܗܩܘܬܐ. ܕܐܟܝ ܐܚܢܢ ܒܬ ܥܪܩܚ ܐܢ ܡܣܠܚ ܠܗܕܟܐ ܦܘܪܩܢܐ ܓܘܪܐ؟ ܕܐܟܝ ܡܘܕܝ؟ ܒܬ ܥܪܩܚ ܐܢ ܡܣܠܚ ܠܗܕܟܐ ܦܘܪܩܢܐ ܓܘܪܐ. ܐܗܐ ܦܘܪܩܢܐ ܩܕܡܝܬܐ ܦܝܫܠܗ ܗܘܡܙܡܐ ܒܝܕ ܡܪܢ، ܘܦܝܫܠܗ ܡܘܩܘܝܐ ܐܠܢ ܒܐܢܝ ܕܩܡ ܫܡܥܝ ܠܗ. ܡܢܝ ܩܡ ܫܡܥܝ ܠܗ؟ ܬܠܡܝ̈ܕܐ، ܠܐ؟ ܣܒܒ ܫܡܥ ܠܗܘܢ directly ܡܢ ܡܪܢ، ܠܐ؟ ܝܥܢܝ ܠܐ ܡܪܢ ܩܡ ܩܪܝ ܠܗ، ܩܡ ܫܡܥܝ ܠܗ ܡܪܢ. So ܐܢܝ ܕܫܡܥ ܠܗܘܢ ܩܡ ܝܗܒܝ ܠܢ ܐܘܐ ܟܬܒܐ، ܩܡ ܝܗܒܝ ܠܗ ܩܐܠܢ ܗܡܙܡܢ. ܘܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܢܝܫܢܩ̈ܐ ܝܢ ܥܓܒܘܝܬ̈ܐ ܝܢܐ ܩܐ ܠܐ ܡܗܘܡܢ̈ܐ، ܝܢܐ ܩܐ ܕܝܢ ܐܚܢܢ، ܐܝܐ ܗܡܙܡܢ، ܢܒܝܘܬܐ ܡܠܝܢܬܐ. زين؟ So ܠܐ ܝܠܗ ܠܐܙܡ ܚܙܚ ܢܝܫܢܩ̈ܐ ܩܕ ܗܡܢܚ. ܠܐ ܝܠܗ ܠܐܙܡ ܚܙܚ ܥܓܒܘܝܬ̈ܐ. زين؟ ܕܐܢ ܙܒܢ̈ܐ ܩܡܘܕܝ ܝܗܘܐ ܪܒܐ ܥܓܒܘܝܬ̈ܐ؟ ܣܒܒ ܬܙܐ ܝܗܘܐ ܐܠܗܐ ܒܢܝܐ ܟܪܣܛܝܢܘܬܐ ܓܘ ܒܪܢܫܐ. ܚܙܝ، ܬܙܐ ܝܗܘܐ ܦܠܚܐ ܪܘܚܐ ܕܩܘܕܫܐ ܓܘ ܒܪܢܫܐ. ܠܐ ܝܗܘܐ ܙܝܕܐ، ܠܐ ܝܗܘܐ ܗܘܝܐ ܚܝܠܢܐ، ܠܐ ܝܗܘܐ ܦܪܝܣܐ ܟܠܗ ܦܬ ܐܪܥܐ ܡܐܟ ܕܝܠܗ ܐܕܝܘܡ. So ܩܐ ܒܘܬ ܗܕܟ ܠܐ ܝܠܗ ܠܐܙܡ ܚܙܚ ܢܝܫܢܩ̈ܐ ܘܥܓܒܘܝܬ̈ܐ. Wow، ܐܝܐ ܟܡܐ ܝܠܗ ܥܓܒܢܬܐ، ܗܝܟ ܡܢܕܝ ܠܐ ܥܓܒ ܠܗ، ܠܝܬ ܚܕ ܡܢܕܝ ܥܓܒܢܐ. ܡܪܢ ܩܝܡܐ ܝܠܗ، ܦܪܩܬܐ ܝܠܗ، ܐܝ ܥܓܒܘܬܐ ܓܘܪܬܐ، that's it. ܠܝܬܢ ܐܚܪܢܐ ܒܘܫ ܥܓܒܘܬܐ ܓܘܪܬܐ ܡܢ ܕܐܝ. ܐܝ ܥܓܒܘܬܐ ܒܘܫ ܓܘܪܬܐ ܕܥܒܕܬ ܠܗ ܝܠܗ ܡܪܢ ܐܡܝܪܗ، ܥܒܕܬ ܥܓܒܘܬܐ ܒܘܫ ܓܘܪܐ ܡܢܝ، ܝܠܗ ܐܝܡܢ ܕܡܝܬ ܐܢܫ̈ܐ ܩܐ ܡܪܢ. ܒܘܫ ܥܓܒܢܬܐ ܝܠܗ. ܒܘܫ ܥܓܒܢܬܐ ܝܠܗ. ܩܡܘ؟ ܣܒܒ ܐܢܝ ܝܢܐ ܐܢ ܡܝ̈ܬܐ ܕܡܓܕ ܕܡܝܬܘ ܟܣ ܡܪܢ ܡܚܘܝܐ. So ܩܐ ܒܘܬ ܗܕܟ ܒܚܙܝܐ ܝܘܚ ܩܕ ܐܢ ܡܨܝܬܚ ܠܗܡܙܡܢ ܐܠܗܐ، ܘܐܢ ܠܐ ܡܨܝܬܚ ܠܗܡܙܡܢ ܐܠܗܐ ܡܘܕܝ ܒܬ ܐܬܝܐ ܥܠܢ. ܩܐ ܒܘܬ ܗܕܟ ܗܕܝ ܒܬ ܐܬܝ ܚܙܚ ܐܠܗܐ ܐܝܡܢ ܠܐ ܡܨܝܬܚ ܐܠܗ ܡܘܕܝ ܒܬ ܐܬܝܐ. ܐܝܢܐ ܐܝܡܢ ܡܨܝܬܚ ܠܟܬܒܐ ܩܕܝܫܐ ܘܠܐ ܐܙܠܚ ܒܬܪ ܗܡܙܡܝܬ̈ܐ ܕܐܢܫ̈ܐ، ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܫܘܪܐ ܠܗܘܢ ܒܚܫܐ ܐܢܫ̈ܐ ܟܣ ܕܐܢܝ ܩܕ ܡܫܡܥܝ ܩܐ ܕܝܗܝ ܗܡܙܡܢ̈ܐ، ܝܢ ܡܫܚܕܝ ܩܐܠܗ ܟܬܒܐ ܩܕܝܫܐ ܡܚܫܒܬܝܬ̈ܐ ܕܠܒܗ. ܠܐ؟ ܒܐܡܪܐ ܒܚܫܐ ܝܢܐ ܟܣ ܐܢܫ̈ܐ ܩܕ ܡܫܚܕܝ ܩܐܠܗ ܡܚܫܒܬܝܬ̈ܐ ܕܠܒܗ، ܘܒܐܡܪܐ ܡܘܕܝ؟ ܩܡ ܡܚܕܪܝ ܠܗ ܗܡܙܡܢ ܕܐܠܗܐ ܠܗܩܝܬ̈ܐ. ܗܘܐ ܠܗ ܗܩܝܬ̈ܐ. ܐܘܐ ܒܬ ܐܡܪ ܗܕܟܐ، ܐܘܐ ܒܬ ܐܡܪ ܗܕܟܐ، ܡܘܕܝ ܠܒܘܟ ܒܛܠܒܐ، ܗܘ ܡܢܕܝ ܒܬ ܝܗܒܐ ܠܘܟ. ܩܡܘ؟ ܩܕ ܐܢܬ ܟܣܠܗ. ܠܐ، ܠܐ ܠܐܙܡ ܐܢܬ ܟܣܠܗ. ܐܝܐ ܝܠܗ ܗܡܙܡܢ ܕܐܠܗܐ، ܩܒܠܬ ܠܗ ܝܢ ܠܐ ܩܒܠܬ ܠܗ. ܒܥܝܬ ܝܢ ܠܐ ܒܥܝܬ، ܐܝܐ ܝܠܗ ܗܡܙܡܢ ܕܐܠܗܐ. ܠܐ ܡܨܢ ܐܢܐ ܩܐ ܟܠ ܚܕ ܐܢܫܐ ܝܗܒܢ ܠܗ ܚܕ ܡܢܕܝ ܐܡܪܢ ܩܐܠܗ ܠܐ ܐܚܘܢܝ ܡܐ ܝܚܠ، ܐܢܐ ܒܛܘܪܢ ܠܗ ܐܘܐ ܓܪܓܐ، ܣܒܒ ܐܘܐ ܓܪܓܐ ܝܕܥܢ ܥܓܘܙ ܠܗ ܚܝܠܘܟ. ܠܐ، ܠܝܬ ܗܕܟܐ ܡܢܕܝ. ܥܓܘܙ ܠܗ ܚܝܠܘܟ، ܐܡܐ ܒܣ ܝܠܗ ܗܡܙܘܡܐ. So ܐܚܪܢܐ ܩܡܘ ܟܪܝ؟ ܡܕܪܣ ܓܢܘܟ ܘܬܕܘܪ ܟܣ ܡܫܝܚܐ. ܠܐ ܝܠܗ ܗܕܟ. So ܒܬܪ ܕܐܬܚ ܟܣ ܡܪܢ، ܒܬܪ ܕܦܪܡܝܚ ܠܗ ܐܢܐ ܡܢܕܝܢ̈ܐ، ܒܬܪ ܕܚܝܚ ܒܘܬ ܪܘܚܐ، ܕܗܘܚ ܗܘ ܒܪܢܫܐ ܚܕܬܐ. ܘܐܚܢܢ ܕܗܘܚ ܒܬܪ ܕܗܘ ܒܪܢܫܐ ܚܕܬܐ، ܐܢܐ ܡܘ ܐܡܝܪܐ؟ ܐܡܝܪܢ ܡܚܐ ܐܝܡܢ ܦܠܛܝܬܘܢ، ܗܘܝܬܘܢ ܗܘ ܒܪܢܫܐ ܚܕܬܐ ܕܡܨܐ ܫܚܠܦ ܠܗܘܢ ܐܢ ܐܢܫ̈ܐ ܕܝܢܐ ܡܪ̈ܙܢܢܐ، ܐܢ ܐܢܫ̈ܐ ܕܝܬܘܢ ܒܚܝܐ ܡܢܗ، ܐܢ ܐܢܫ̈ܐ ܕܝܢܐ ܓܘ ܫܘܠܐ، ܕܝܢܐ ܓܘ ܒܬܘܬ̈ܐ، ܕܝܢܐ ܚܙܡܢܘܟܘܢ، ܕܝܢܐ ܐܢܫܘܟܘܢ. ܠܐ ܝܠܗ ܒܣ ܐܬܝܬܘܢ ܠܐܟܐ ܬܘܝܬܘܢ ܡܫܡܥܝܬܘܢ ܫܡܫܐ ܘܐܙܠܝܬܘܢ ܒܝܬܐ، ܟܠܗ ܝܠܗ ܒܛܠܘܬܐ ܕܒܛܠܘܝܬ̈ܐ. ܟܠܗ ܒܛܠ. ܐܝܢܐ ܐܢ ܐܙܠܝܬܘܢ ܬܡܐ ܘܡܫܚܕܝܬܘܢ ܩܐ ܐܢܫ̈ܐ ܘܡܦܪܡܝܬܘܢ ܩܐ ܐܢܫ̈ܐ، ܡܚܙܝܬܘܢ ܗܘ ܒܪܢܫܐ ܚܕܬܐ ܓܘܘܟܘܢ، ܗܡܙܡܐ ܗܘܐ ܠܢ ܕܡܪܝ ܒܝܫܘܥ، ܒܬ ܚܪܝܬܘܢ؟ ܗܡܙܡܐ ܠܢ ܩܨܬ ܕܡܪܝ ܒܝܫܘܥ؟ ܚܙܐ ܠܘܟܘܢ؟ ܠܐܟܐ ܚܙܐ ܠܗܘܢ ܡܫܝܚܐ. ܐܝܟܐ ܝܗܘܐ ܡܫܝܚܐ؟ ܓܘ ܕܗܘ ܐܢܫܐ ܣܒܐ، ܠܐ؟ ܚܙܐ ܠܘܟܘܢ؟ So، ܕܐܟܝ ܐܚܬܘܢ ܡܨܝܬܘܢ ܡܚܙܝܬܘܢ ܡܫܝܚܐ ܓܘܘܟܘܢ؟ ܐܝܡܢ ܡܚܙܝܬܘܢ ܩܕ ܝܬܘܢ ܗܘ ܒܪܢܫܐ ܚܕܬܐ. ܠܐ ܗܘܝܐ ܐܢܐ ܠܐܟܐ ܩܒܝܠܢ ܡܪܢ، ܐܝܢܐ ܒܬ ܐܙܠܢ ܚܒܛܢ ܓܘ ܚܕܟܡܐ ܐܢܫ̈ܐ ܕܝܢܐ ܝܬܝܒܐ ܡܣܚܘܪܐ، ܝܢ ܝܬܝܒܐ ܪܘܝܐ، ܝܢ ܝܬܝܒܐ ܛܘܠܐ ܩܘܡܪ، ܘܐܢܐ ܐܕܝܘܡ ܡܥܒܪܢ ܡܢܗ ܘܩܘܕܡܐ ܡܥܒܪܢ ܓܘ ܥܘܡܪܐ. ܠܐ. ܗܘܝܬ ܦܫܘܥܐ. ܐܡܪܐ ܡܫܝܚܐ ܒܥܝܢ ܓܣܢ ܠܘܟ. ܠܐ ܝܠܗ ܒܣ. ܠܐ. ܪܒܐ ܨܦܝܝ. ܥܒܪܝܐ 12:6 ܗܠ 8. ܒܥܝܚ ܦܪܩܚ ܠܗ ܐܘܚܐ. 6 ܗܠ 8. Because the Lord disciplines those he loves, and he punishes everyone he accepts as a son. Endure hardship as discipline. God is treating you as sons. For what son is not disciplined by his father? If you are not disciplined, and everyone undergoes discipline, then you are illegitimate children and not true ones. True sons. ܒܣܡܐ ܓܢܟ. ܘܕܝ ܩܪܝ ܠܗ ܩܐ ܠܢ. ܣܒܒ ܡܪܝܐ ܟܐ ܬܠܡܕ ܠܡܢ ܕܡܚܒ، ܘܟܐ ܬܠܡ ܟܠ ܚܕ ܒܪܘܢܐ ܕܩܒܠ ܠܗ. ܩܒܠܘܢ ܬܘܠܡܕܐ، ܘܐܠܗܐ ܒܬ ܦܠܚ ܒܝܘܟܘܢ ܐܝܟ ܕܒܢܘܢ̈ܐ. ܣܒܒ ܠܐܢܝ ܒܪܘܢܐ ܠܐ ܬܠܡܕ ܒܒܗ؟ ܠܐܝܢܝ ܒܪܘܢܐ؟ ܒܩܘܪܐ، ܒܩܘܪܐ. ܠܐܝܢܝ ܒܪܘܢܐ ܠܐ ܬܠܡܕ ܒܒܗ؟ ܐܝܢܐ ܐܢ ܐܚܬܘܢ ܠܐ ܝܬܘܢ ܬܘܠܡܕܐ، ܘܟܠ ܚܕ ܒܪܘܢܐ ܟܐ ܦܐܫ ܬܘܠܡܕܐ، ܒܣ ܗܘܝܬܘܢ ܡܢ ܙܢܝܘܬܐ ܘܠܐ ܝܬܘܢ ܒܢܘܢ̈ܐ. ܗܘܝܬܘܢ ܡܢ ܙܢܝܘܬܐ ܘܠܐ ܝܬܘܢ ܒܢܘܢ̈ܐ. ܐܚܪܢܐ؟ ܐܘܦ ܟܡܐ؟ ܠܐ، 8. ܒܣ ܡܢ. So، ܐܝܬܢ ܬܪܝ ܦܨܠ̈ܐ ܕܒܢܘܢ̈ܐ. ܝܢ ܝܘܚ ܒܢܘܢ̈ܐ ܕܐܠܗܐ، ܝܢ ܝܘܚ ܒܢܘܢ̈ܐ ܕܙܢܝܘܬܐ. ܡܘܕܝ ܝܠܗ ܝܐ ܒܢܘܢ̈ܐ ܕܙܢܝܘܬܐ؟ ܝܥܢܝ ܒܢܘܢ̈ܐ ܕܩܐܝܢ. ܠܐ؟ ܣܒܒ ܩܐܝܢ ܡܢ ܙܢܝܘܬܐ ܐܬܐ ܠܗ. So ܐܢ ܐܚܪܢܐ ܟܠ ܫܩܠ ܒܬܪ ܩܐܝܢ. So ܒܚܙܝܐ ܝܘܚ ܠܐܟܐ ܡܘܕܝ ܝܠܗ، ܝܢ ܝܘܚ ܒܢܘܢ̈ܐ ܕܐܠܗܐ، ܝܢ ܝܘܚ ܒܢܘܢ̈ܐ ܕܒܝܫܐ، ܠܝܬܢ ܓܘ ܦܠܓܐ. ܩܐ ܡܘܕܝ ܝܠܗ ܪܒܐ ܙܚܡܬ ܗܘ ܐܢܫܐ ܕܓܘ ܦܠܓܐ؟ ܣܒܒ ܒܐܡܪܐ ܐܢܐ ܐܕܝܘܡ ܒܬ ܐܙܠܢ ܐܝܡܢ ܒܣܡܐ ܠܝ ܒܬ ܗܘܢ ܒܪܘܢܐ ܕܐܠܗܐ، ܘܩܘܕܡܐ ܒܬ ܐܙܠܢ ܒܬ ܗܘܢ ܒܪܘܢܐ ܕܙܢܝܬܐ. ܠܐ ܗܘܝܐ. ܠܐ ܗܘܝܐ. ܦܪܫܬ ܩܐ ܓܢ، ܓܪܓ ܦܪܫܬ ܚܕ. ܝܢ ܦܪܫܬ ܒܝܫܐ، ܝܢ ܦܪܫܬ ܛܒܬܐ، ܝܢ ܦܪܫܬ ܐܠܗܐ، ܝܢ ܦܪܫܬ ܣܛܢܐ. ܠܐ ܡܨܬ ܦܝܫܬ ܓܘ ܦܠܓܐ. ܓܘ ܦܠܓܐ ܪܒܐ ܝܠܗ ܙܚܡܬ ܐܘܪܚܐ ܕܒܪܢܫܐ. ܡܦܫܡܢܬܐ ܝܠܗ ܩܕ ܪܒܐ ܒܪܢܫܐ ܦܝܫܐ ܝܠܗ ܓܘ ܕܗܘ ܦܠܓܐ. ܒܩܒܠܐ ܝܠܗ ܗܡ ܒܕܐܘܐ ܗܡ ܒܕܐܘܐ. ܐܝܡܢ ܕܗܘܢ ܒܣܡܐ ܠܗ، ܡܐܟ ܕܗܘܢ، ܐܝܡܢ ܕܝܠܗ ܥܕܢܐ ܩܐ ܕܝܗ ܒܣܡܬܐ، ܐܝܢ ܐܗܘܠ ܡܘܕܝ ܝܠܗ، ܐܕܝܘܡ ܒܬ ܐܬܘ ܡܢ ܫܡܝܪܢ، ܣܒܒ ܝܕܥ ܫܡܝܪܢ، ܐܕܝܘܡ ܡܚܐ ܡܫܚܐ ܒܬ ܫܡܝܪܢ، ܩܡܘ؟ ܣܒܒ ܐܝܬ ܠܗ ܚܕ ܡܢܕܝ ܒܥܝܐ ܡܢ ܫܡܝܪܢ. ܙܘ ܐܢ ܝܠܗ ܙܘܙܐ، ܐܢ ܝܠܗ ܛܢܒܠ، ܐܢ ܝܠܗ ܚܕ ܩܢܝܬܐ. So ܐܕܝܘܡ ܒܬ ܗܘܐ ܐܢܫܐ ܕܐܠܗܐ. ܩܘܕܡܐ ܒܬ ܐܙܠ ܬܣܚܐ ܐܚܪܢܐ، ܩܡܘܕܝ؟ ܣܒܒ ܗܘ ܐܚܪܢܐ ܡܫܬܝ ܠܗ ܚܕ bottle whisky، so ܒܬ ܐܬܘ ܡܢ ܕܗܘ، ܩܡܘܕܝ؟ ܣܒܒ ܝܕܥ ܐܝܐ ܝܠܗ ܩܢܝܬܐ ܕܩܕ ܩܢܝ ܠܗ ܡܢ ܕܗܘ ܒܪܢܫܐ. So ܐܘܐ ܝܠܗ ܗܘ ܒܪܢܫܐ ܕܓܘ ܦܠܓܐ. ܐܘܐ ܝܠܗ ܗܘ ܒܪܢܫܐ، ܐܡܪܐ ܝܠܗ ܬܟܠܬ ܗܘܬ ܗܘܐ ܩܪܝܠܐ، ܠܐ ܗܘܬ ܗܘܐ ܦܫܘܥܐ. ܐܝܓܗ ܩܐ ܒܘܬ ܗܕܟ ܠܐ ܗܘܝܐ، ܒܐܡܪܐ ܐܠܗܐ ܟܐ ܬܠܡܕ ܘܟܐ ܬܠܡ ܠܟܠ ܚܕ ܒܪܘܢܐ ܕܩܒܠ ܠܗ. ܝܥܢܝ ܡܘܕܝ ܩܒܠ ܠܗ؟ ܝܥܢܝ ܡܘ ܒܪܘܢܐ ܕܩܒܠ ܠܗ؟ ܝܥܢܝ ܒܪܘܢܐ ܕܥܒܕ ܬܝܒܘܬܐ. ܐܝܡܢ ܟܐ ܩܒܠ ܠܢ ܐܠܗܐ؟ ܐܝܡܢ ܕܥܒܕܚ ܬܝܒܘܬܐ. ܬܝܒܘܬܐ ܝܥܢܝ ܡܘ؟ ܝܥܢܝ ܫܚܠܦܬܐ ܕܬܚܡܢܬܘܟ. ܝܥܢܝ ܒܬܚܡܢܬܘܟ ܟܠܗ ܒܫܚܠܦܬ ܠܗ ܕܗܘ ܒܪܢܫܐ ܚܕܬܐ. ܝܥܢܝ ܒܚܬܬܐ. ܝܥܢܝ now you are a new creation. So ܐܝܡܢ ܕܥܒܕܬ repentance، repentance ܝܥܢܝ change of mind. ܝܥܢܝ change of person. The old person in you now is dead, the new person is coming out. ܐܝܐ ܝܠܗ ܬܝܒܘܬܐ. So ܐܠܗܐ ܐܝܡܢ ܩܒܠ ܠܢ؟ ܐܝܡܢ ܕܗܘܚ ܗܘ ܒܪܢܫܐ ܚܕܬܐ. ܗܝ creation ܗܘܝܐ ܚܕܬܐ، ܗܝ ܥܕܢܬܐ ܐܠܗܐ ܟܐ ܩܒܠ ܠܢ ܡܐܟ ܒܢܘܢ̈ܐ، ܗܝ ܥܕܢܬܐ ܟܐ ܬܠܡ ܠܢ. ܩܡܘ ܟܐ ܬܠܡ ܠܢ؟ ܐܡܝܪܢ ܡܫܝܚܐ ܐܡܪܐ ܝܠܗ ܟܠܝܢ ܩܡ ܬܪܥܐ ܘܬܚܬܘܩܐ. ܡܘܕܝ ܥܒܕܐ؟ ܬܚܬܘܩܐ. ܟܠ ܦܬܚ ܠܗ ܒܬ ܥܒܪܢ، ܡܘ ܒܬ ܥܒܕܢ؟ ܐܟܠܢ ܥܡܗ، ܐܟܠܢ ܘܫܬܢ ܡܢܗ، ܠܐ؟ So ܡܘ ܐܡܝܪܢ؟ ܐܡܝܪܢ ܡܫܝܚܐ ܐܡܪܐ ܐܢܐ ܝܘܢ ܬܚܬܘܩܐ، ܩܕ ܬܪܥܐ ܗܡܫܐ ܟܣܠܝ ܝܠܗ. ܓܘ ܒܝܬܐ ܐܝ ܦܬܚܝܬܘܢ ܠܗ ܩܐ ܐܪܚܐ ܥܒܪ، ܠܐ ܡܨܝ ܗܘ ܦܬܚ ܠܗ، ܠܐ ܝܠܗ. ܐܡ ܒܣ ܬܚܬܘܩܐ. So ܐܝܡܢ ܐܡܪܐ ܟܠ ܦܬܚ ܬܪܥܐ ܒܬ ܥܒܪ ܟܠ. ܩܡܘܕܝ ܠܐ ܝܠܗ ܐܡܪܐ ܟܠܘܟܘܢ ܒܬ ܦܬܚܝܬܘܢ ܠܗ ܬܪܥܐ؟ ܟܠ ܡܢ ܦܬܚ ܬܪܥܐ ܒܬ ܥܒܪܢ ܐܟܠܢ ܘܫܬܢ ܡܢܗ. ܚܪܬܐ ܡܘܕܝ ܐܡܝܪܢ؟ ܐܡܝܪܢ ܐܟܠ ܡܢܗ ܘܫܬܐ ܡܢܗ ܩܕ ܗܘܚ ܒܢܘܢ̈ܐ ܘܒܢܬ̈ܐ ܕܚܕ ܒܝܬܐ، ܠܐ؟ ܚܙܝܬܘܢ ܐܡܝܪܢ ܚܕ ܢܘܟܪܝܐ ܐܝܡܢ ܕܐܬܐ ܩܡ ܬܐ ܐܟܠ ܓܘ ܒܝܬܘܟ، ܟܐ ܢܚܦ ܚܕܟܡܐ ܟܐ ܐܟܠ. ܐܝܢܐ ܚܪܬܐ ܝܗܘܐ ܐܢܫܐ ܕܒܝܬܐ ܒܬܪ ܚܕ ܫܒܬܐ، ܒܬܪ ܬܪܝ ܫܒ̈ܬܐ، ܡܐܟ ܫܡܝܪܢ ܐܚܪܢܐ ܦܬܚ ܠܗ ثلاجة، ܦܠܛ ܠܗ ܫܦܬܝܐ ܒܓܢܗ. So ܗܝ ܥܕܢܬܐ ܝܗܘܐ ܐܢܫܐ ܕܒܝܬܐ، ܠܐ؟ ܗܝܓܗ ܡܘܕܝ ܝܠܗ ܡܥܢܝܘܗ؟ ܗܝ ܥܕܢܐ ܕܝܠܗ ܗܘܝܐ ܐܢܫܐ ܕܒܝܬܐ، ܐܚܪܢܐ ܗܝ ܥܕܢܬܐ ܡܨܬ ܐܡܪܬ ܟܠ ܡܢܕܝ ܩܐ ܡܪܢ، ܣܒܒ ܝܠܗ ܐܢܫܐ ܕܒܝܬܐ. ܗܕܝܐ ܐܚܪܢܐ ܡܨܬ ܗܡܙܡܬ ܒܟܝܦܘܟ ܡܢܗ، ܣܒܒ ܝܠܗ ܒܪܘܢܐ ܕܒܝܬܐ، ܠܐ؟ ܐܝܢܐ ܡܘ ܩܡ ܥܒܕ ܠܘܟ ܡܪܢ؟ ܩܡ ܥܒܕ ܠܘܟ ܒܪܘܢܐ ܕܐܠܗܐ، ܒܪܬܐ ܕܐܠܗܐ، ܩܡ ܥܒܕ ܠܢ ܒܢܘܢ̈ܐ ܕܒܝܬܐ. ܐܝܢܐ ܡܘ ܐܡܪܢ ܚܪܬܐ؟ ܠܐ ܗܘܝܐ ܐܬܐ ܚܕ ܐܢܫܐ ܓܘ ܒܝܬܘܟ، ܚܕ ܐܢܫܐ ܡܝܘܩܪܐ، ܐܡܪܬ ܩܐܠܗ ܗܕܝܐ ܙܒܠܐ ܕܒܝܬܐ ܦܠܛ. ܐܝܢܐ ܡܪܢ ܕܠܐ ܐܡܪܬܐ ܩܡ ܫܩܠ ܠܗ ܙܒܠܐ، ܩܡ ܦܠܛ ܠܗ. ܩܡ ܫܩܠ ܠܗ ܙܒܠܐ ܕܒܝܬܢ، ܩܡ ܦܠܛ ܠܗ. ܕܠܐ ܐܡܪܬܐ، ܕܠܐ ܛܠܒܬܐ. ܠܐ ܥܒܪܗ ܒܣ ܐܟܠ ܠܗ ܘܫܬܝ ܠܗ ܡܢܗ. ܙܒܠܐ ܩܡ، ܠܐ ܗܘ ܙܒܠܐ ܕܝܠܗ ܓܘ ܟܣܠܗ ܣܢܝ ܝܠܗ، ܐܘ ܪܒܐ ܣܢܝ. ܐܝܢܐ ܗܝ ܣܢܝܬܐ، ܗܘ ܩܛܠܐ، ܗܝ ܦܘܠܓܐ، ܗܝ ܗܡܙܡܬܐ ܘܡܩܪܨܬܐ ܕܪܩܘܒܠ ܕܐܘܕܠܐ، ܟܠܗ ܐܢܝ ܡܢܕܝܢ̈ܐ ܕܝܗܘܐ ܓܘܢ، ܟܠܗ ܩܡ ܦܠܛ ܠܗ، ܩܡ ܬܡܙ ܠܗ ܒܝܬܢ، ܩܡ ܡܣܩ ܠܗ ܡܢܗ، ܩܡ ܡܚܝ ܠܗ ܙܩܝܦܐ. ܩܡܘ؟ ܣܒܒ ܩܡ ܥܒܕ ܠܢ ܒܢܘܢ̈ܐ ܚܕܬ̈ܐ، ܩܡ ܥܒܕ ܠܢ ܩܕ ܗܘܚ ܗܘ ܒܪܢܫܐ ܚܕܬܐ، ܒܢܘܢ̈ܐ ܕܐܠܗܐ. So ܠܐ ܡܨܚ ܗܘܚ ܐܚܢܢ ܐܚܪܢܐ ܕܝܡ ܕܪܒܪܐ ܒܢܘܢ̈ܐ ܕܙܢܝܬܐ، ܠܐ ܡܨܚ ܗܘܚ ܒܢܘܢ̈ܐ ܕܙܢܝܘܬܐ، ܠܐ ܡܨܚ ܗܘܚ، ܠܐ ܡܨܚ ܕܥܪܚ، ܠܐ ܡܨܚ ܦܝܫܚ ܓܘ ܕܗܘ ܦܝܦܠܓܐ. ܠܐ، I haven't decided yet ܡܘܕܝ ܒܥܝܢ ܗܘܢ. ܠܐ ܗܘܝ. You can't. ܠܐ ܡܨܚ. ܗܝܓܗ ܩܐ ܒܘܬ ܗܕܟ ܗܡܫܐ ܡܪܢ ܟܐ ܛܒܐ ܒܬܪܢ، ܠܐ ܐܚܢܢ ܛܒܚ ܒܬܪܗ، ܐܘܢ ܟܐ ܐܬܐ ܥܠܢ، ܠܐ ܐܚܢܢ ܐܙܠܚ ܟܣܠܗ. ܗܡܫܐ ܝܗܘܐ ܓܘ ܓܕܢ̈ܐ ܘܓܘ ܥܠܘܠ̈ܐ ܘܓܘ ܕܫܝܬ̈ܐ ܝܗܘܐ ܡܫܟܘܚܢ، ܓܘ ܫܘܠܐ، ܓܘ ܐܛܢܒܐ، ܓܘ ܐܝܟܐ ܕܝܘܚ، ܐܘܢ ܟܐ ܡܫܟܚ ܠܢ. ܩܐ ܒܘܬ ܗܕܟ ܐܚܢܢ ܗܕܝܐ ܝܘܚ ܕܡܪܢ ܘܡܪܢ ܝܠܗ ܒܒܐ. ܗܕܟ ܝܠܗ ܒܐܡܪܐ ܡܫܝܚܐ، ܠܐ ܝܠܗ؟ ܪܒܐ ܨܦܝܝ. So ܩܒܠܘܢ ܬܘܠܡܕܐ ܘܐܠܗܐ ܒܬ ܦܠܚ ܒܝܘܟܘܢ ܐܝܟ ܕܠܒܢܘܢ̈ܐ. So ܓܪܓ ܩܒܠܝܬܘܢ ܬܘܠܡܕܐ ܕܐܠܗܐ. ܐܝܢܐ ܚܙܝ ܒܐܡܪܐ، ܐܝܢܐ ܩܐ ܒܘܬ ܠܐ ܝܬܘܢ ܒܩܒܠܐ ܬܘܠܡܕܐ ܕܝܝ. So ܐܢܝ ܠܐ ܩܒܠܝ. ܐܢܝ ܕܝܢܐ ܒܢܘܢ̈ܐ ܕܒܝܫܬܐ، ܐܢܝ ܠܐ ܩܒܠܝ ܠܗ. ܐܘܢ ܗܘ ܒܪܢܫܐ ܥܬܝܩܐ، ܝܕܥܝܬܘܢ ܟܡܐ ܓܗ̈ܐ ܐܬܝܐ ܝܠܗ ܐܠܗܐ ܥܠܘܟܘܢ ܠܐ ܝܬܘܢ ܩܒܝܠܐ؟ ܝܕܥܝܬܘܢ ܟܡܐ ܐܘܪ̈ܚܬܐ ܐܠܗܐ ܓܘܪܒܐ ܝܠܗ ܩܕ ܡܝܬܝ ܠܘܟܘܢ ܠܐ ܝܬܘܢ ܐܬܝܐ؟ ܠܐ ܚܙܝܡܘܢ ܗܕܝܐ ܕܝܬܘܢ ܝܬܝܒܐ ܠܐܟܐ ܣܒܒ ܐܬܝܐ ܝܬܘܢ ܟܝܦܘܟܘܢ. ܠܐ. ܐܡܪܐ ܡܫܝܚܐ ܗܝܟ ܚܕ ܠܐ ܐܬܐ ܟܣܠܝ ܐܠܐ ܒܒܝ ܫܠܚ. ܐܘܦ ܐܚܢܢ ܡܨܚ ܗܘܐ ܐܙܠܚ ܗܘܐ ܡܢ ܕܐܢܝ ܕܝܢܐ ܓܘ ܥܠܡܐ. ܐܢܐ ܟܘܪܣܝܐ ܕܝܢܐ ܒܛܝܠܐ، ܡܢ ܐܡܝܪܐ ܩܐܠܘܟܘܢ ܟܠ ܝܬܘܢ ܫܡܢ̈ܐ ܟܣ ܐܠܗܐ. ܡܢܝ ܓܪܓ ܗܘܐ ܝܬܝܒܐ ܠܐܟܐ؟ ܐܝܢܐ ܥܓܒܝܬܘܢ ܡܢܝ ܒܬ ܐܬܐ ܚܕ ܒܬܪ ܚܕ ܝܪܚܐ ܒܬ ܐܬܐ ܕܗܘ ܟܘܪܣܝܐ. ܠܐ ܥܓܒܝܬܘܢ. ܫܡܐ ܥܠܗ ܝܗܘܐ ܟܬܝܒܐ. ܒܛܝܠܐ ܝܗܘܐ ܟܘܪܣܝܐ. ܟܣ ܐܠܗܐ ܫܡܐ ܐܝܬܢ ܓܘ ܕܗܘ ܟܘܪܣܝܐ. ܓܪܓ ܗܘܐ ܡܠܝܐ ܐܢܐ ܟܘܪܣܝܐ ܐܢܫ̈ܐ. ܙܐ؟ ܐܚܢܢ ܠܐ ܝܘܚ ܒܚܙܝܐ، ܘܐܚܢܢ ܐܝܐ ܝܠܗ ܦܪܡܝܬܢ. ܒܐܡܪܐ ܐܘܪ̈ܚܬܝ ܡܢ ܐܘܪ̈ܚܬܘܟܘܢ ܪܚܩܐ ܝܢܐ ܡܐܟ ܫܡܝܐ ܡܢ ܐܪܥܐ، ܬܚܡܢܝܬ̈ܝ ܡܢ ܬܚܡܢܝܬ̈ܘܟܘܢ ܪܚܩܐ ܝܢܐ ܡܐܟ ܫܡܝܐ. So ܩܐ ܒܘܬ ܗܕܟ ܠܐ ܡܨܚ ܦܪܡܝܚ ܠܗ ܐܘܪܚܐ ܕܐܠܗܐ. ܐܕܝܐ ܐܕܝܘܡ ܝܘܡܐ ܒܐܬܝܐ ܝܬܘܢ ܟܣ ܐܠܗܐ ܩܘܐ، ܣܒܒ ܝܠܘܟܘܢ ܗܘ ܒܪܢܫܐ ܚܕܬܐ. ܒܬܪ ܕܗܘܐ ܠܢ ܗܘ ܒܪܢܫܐ ܚܕܬܐ، ܐܚܪܢܐ ܗܝܟ ܡܢܕܝ ܠܐ ܡܨܐ ܡܕܥܪܢ ܠܕܗܘ ܥܬܝܩܐ. ܠܝܬܢ ܙܘܙ̈ܐ ܕܕܘܢܝܐ، ܠܝܬܢ ܚܕ ܥܠܡܐ ܐܚܪܢܐ، ܠܝܬܢ ܚܕ ܒܪܢܫܐ، ܠܝܬ ܚܕ ܚܝܠܐ، ܠܝܬܢ ܒܐܡܪܐ ܚܕ ܚܝܠܐ ܩܕ ܦܪܫ ܠܝ ܡܢ ܚܘܒܐ ܕܡܪܢ ܝܫܘܥ ܡܫܝܚܐ. ܠܝܬܢ. So ܐܢܬ ܝܘܬ ܗܘ ܒܪܢܫܐ ܚܕܬܐ، ܐܝܡܢ ܦܠܛܬ ܬܡܐ، ܗܘܬ ܗܘ ܒܪܢܫܐ ܚܕܬܐ. ܠܐ ܕܥܪܬ ܠܕܗܘ ܥܬܝܩܐ. ܠܐ ܕܥܪܬ. ܣܒܒ ܗܝܟ ܚܕ ܠܐ ܡܟܪܒܬ ܠܗ ܡܪܐ. ܗܝܟ ܚܕ ܠܐ ܡܣܩܕܬ ܠܗ ܡܪܢ. ܩܐ ܒܘܬ ܗܕܟ ܦܘܠܚܢܢ ܗܘܐ ܩܐ ܡܪܢ، ܗܘܚ ܡܫܡܘܥܐ ܠܡܪܢ ܡܘܕܝ ܝܠܗ ܒܐܡܪܐ، ܩܕ ܡܨܚ ܗܘܚ ܦܠܚ̈ܐ ܟܫܝܪ̈ܐ ܓܘ ܚܩܠܐ ܕܡܪܢ. ܪܒܐ ܨܦܝܝ، 31. 31. ܫܡܥ ܩܪܐ ܠܗ ܩܐܠܢ ܚܝ. ܗܐ، ܗܪ ܓܘ ܡܬܝ. 31. 31. ܒܬ ܐܟܠܝ ܡܢ ܛܥܘܢܝܬ̈ܐ ܕܐܘܪܚܐ، ܘܡܢ ܪ̈ܥܝܐ ܒܬ ܣܒܥܝ. ܝܥܢܝ ܪܥܝܐ، ܝܥܢܝ ܪܥܝܐ. ܗܐ، ܡܢ ܪܥܝܐ. ܘܒܬ ܐܟܠܝ ܡܢ ܛܥܘܢܝܬ̈ܐ ܕܐܘܪܚܐ. ܘܡܢ ܪܥܝܐ ܒܬ ܣܒܥܝ. ܝܥܢܝ ܒܬ ܐܟܠܝ ܡܢ ܡܘܕܝ، ܡܘܕܝ ܝܠܗ ܒܐܡܪܐ؟ ܩܪܝ ܠܗ ܩܐܠܢ ܐܠܢ، ܒEnglish. They were not pleased, I'm sorry. Therefore, they shall eat of fruit of their own ways, and he be filled with their own devices. ܪܒܐ ܨܦܝܝ. اسمك يا. ܡܢܝ ܩܪܐ ܒܥܪܒܝ ܩܐܠܢ ܫܡܝܪܐ؟ فلذلك يأكلون من ثمر طريقهم ويشبعون من مؤامراتهم. فلذلك يأكلون من ثمر طريقهم ويشبعون من مؤامراتهم. ܪܒܐ ܨܦܝܝ. ܒܣܡܐ ܓܢܟܝ. لذلك يأكلون ثمار أعمالهم المرة. ܗܐ. ܗܠܒܬ ܐܝܢܝ ܝܠܗ ܡܥܢܝܐ ܪܒܐ ܕܘܙ. أعمال ܕܝܠܗ ܣܪܝܐ، ܕܝܠܗ أعمال. ܐܝܢܐ ܩܡܘܕܝ؟ ܣܒܒ ܓܪܓ ܕܪܝܬܘܢ ܠܕܗܘ ܓܪܓ ܕܩܕܡ ܡܢܗ. ܣܒܒ ܠܐ ܩܡ ܒܣܡܐ ܠܗܘܢ ܒܪܥܝܐ ܕܐܠܗܐ، so ܓܪܓ ܐܙܠܝ ܒܪܥܝܐ ܕܓܢܝܗܝ. ܘܩܡܘܕܝ؟ ܡܘܣܠܝ ܠܗܘܢ ܠܡܢܚܣܬܐ ܕܐܠܗܐ، ܩܐ ܒܘܬ ܗܕܟ ܒܬ ܐܟܠܝ ܡܢ ܛܥܘܢܝܬ̈ܐ ܕܐܘܪ̈ܚܬܝܗܝ. ܙܐ؟ So ܗܡܫܐ ܚܠܨܝܬܘܢ ܒܐܘܕܠܐ ܝܢܐ. ܒܐܡܪܐ ܝܠܗ ܩܐ ܒܘܬ ܣܒܒ ܠܐ ܡܘܫܡܥ ܠܗܘܢ ܐܠܝ، ܠܐ ܩܡ ܩܒܠܝ ܠܗ ܪܥܝܐ ܕܝܝ، ܘܠܐ ܩܡ ܩܒܠܝ ܠܗ ܡܢܚܣܬܝ، ܐܡܐ ܐܝܐ ܒܬ ܗܘܝܐ ܛܥܘܢܬܐ ܕܝܗܝ. ܡܘܕܝ ܒܬ ܗܘܝܐ ܛܥܘܢܬܐ ܕܝܗܝ؟ ܒܬ ܐܟܠܝ ܡܢ ܛܥܘܢܝܬ̈ܐ ܕܐܘܪ̈ܚܬܝܗܝ. So ܐܢ ܝܠܗ ܐܘܪܚܗ ܒܝܫܬܐ، ܡܘ ܒܬ ܐܟܠܝ؟ ܒܬ ܐܟܠܝ ܒܝܫܬܐ، ܒܬ ܕܪܩܝ ܒܬ ܒܝܫܬܐ، ܗܘ ܕܡܦܠܚ ܣܝܦܐ ܒܬ ܐܙܠ؟ ܒܬ ܣܝܦܐ، ܠܐ؟ ܪܒܐ ܨܦܝܝ. ܐܘܐ ܚܕ ܒܘܩܪܐ ܐܚܪܢܐ ܝܗܘܐ. ܕܘܙܘܬܐ ܩܡ ܚܙܢ ܗܘܐ ܠܗ ܗܘ ܝܘܡܐ ܓܘ Facebook ܚܕ ܕܢܐ ܒܩܘܪܐ ܝܠܗ، ܠܐ ܝܕܥܢ ܡܢܝ ܡܢܘܟܘܢ ܕܗܘܐ ܚܙܝܐ، ܐܚܟܝ ܒܐܡܪܐ ܝܠܗ، ܩܡܘܕܝ ܟܗܢ̈ܐ ܠܐ ܝܢܐ ܡܟܪܘܙܐ ܒܣ ܕܐܘܐ ܚܒܪܐ ܕܣܝܦܐ؟ ܕܝܠܗ ܡܪܢ ܒܐܡܪܐ ܐܢܐ ܐܬܐ ܠܝ ܩܕ ܕܪܝ ܣܝܦܐ، ܠܐ ܐܬܐ ܠܝ ܩܕ ܕܪܝ ܫܠܡܐ. ܝܥܢܝ ܪܒܐ ܐܢܫ̈ܐ ܒܚܠܛܐ ܝܢܐ ܒܕܐܝܐ، ܪܒܐ ܓܘܪܬܐ ܒܚܠܛܐ، ܝܥܢܝ ܚܠܛܐ ܪܒܐ ܓܘܪܐ ܥܒܕܐ ܝܢܐ، ܗܐ؟ ܝܥܢܝ ܒܥܝ ܐܡܪܝ ܩܕ ܡܫܝܚܐ ܐܬܐ ܠܗ ܐܡܝܪܗ، ܝܥܢܝ ܝܗܒܠܗ ܝܠܗ ܚܝܠܐ ܩܐ ܣܝܦܐ، ܘܐܚܪܢܐ ܒܐܡܪܐ ܠܐ، ܣܝܦܐ ܐܚܪ ܝܠܗ، ܝܥܢܝ ܡܚܙܘܝܐ ܝܠܗ ܩܕ ܣܝܦܐ ܕܕܫܡܢ ܒܬ ܡܚܐ ܩܐ ܕܗܘ ܕܗܘܐ ܟܪܣܛܝܢܐ. ܠܐ، ܣܝܦܐ ܡܘ ܝܗܒܠ؟ ܣܝܦܐ ܡܘ ܝܗܒܠ؟ ܟܐ ܦܪܡ، ܠܐ؟ So ܐܝ ܡܝܬ ܚܕ ܡܢܕܝ ܡܚܬ ܠܗ ܒܣܝܦܐ ܡܘ ܒܬ ܦܪܡ؟ ܦܪܡ ܠܗ ܬܪܝ ܩܛܥ̈ܐ، ܠܐ ܝܠܗ؟ So ܡܘ ܝܗܒܠ ܟܬܒܐ ܩܕܝܫܐ؟ ܚܘܫ ܡܬܒ ܠܗ ܗܕܝܐ ܓܘ ܚܕ ܒܝܬܘܬܐ، ܟܬܒܐ ܩܕܝܫܐ، ܓܘ ܒܝܬܘܬܐ ܕܐܢܫ̈ܐ ܡܬܒ ܠܗ ܗܕܟܐ. ܟܡܐ ܡܢܗ ܒܗܡܢܝ ܘܟܡܐ ܡܢܗ ܠܐ ܗܡܢܝ. ܗܪ ܓܘ ܟܠ ܒܝܬܐ، ܗܐ؟ ܓܘ ܟܠ ܒܝܬܐ. ܠܐ ܝܠܗ ܫܪܛ ܗܪ ܓܘܪܐ ܕܓܢܟܝ، ܒܟܬܐ ܕܓܢܘܟ ܗܘܝ ܠܗ ܗܪ ܗܝ ܗܝܡܢܘܬܐ ܕܐܢܬ ܐܝܬ ܠܘܟ. No. ܦܪܝܫ ܠܗ ܗܝ ܒܝܬܘܬܐ. ܗܘܐ ܠܗ ܬܪܝ. So ܐܘܐ ܝܠܗ ܣܝܦܐ ܕܡܪܢ ܡܘܕܝ ܝܠܗ. ܐܡܝܪܗ ܐܢܐ ܡܝܬܢ ܗܡܙܡܬܝ، ܡܬܢ ܓܘ ܒܝܬܘܟܘܢ. ܬܪܝ ܡܢܘܟܘܢ ܩܒܠܝ ܠܗ، ܬܠܬܐ ܡܢܘܟܘܢ ܠܐ ܩܒܠܝ ܠܗ. So ܡܘ ܗܘܐ ܠܗ؟ ܒܝܬܘܬܐ ܕܚܡܫܐ، ܐܕܝܘܡ ܥܒܪܘܢ ܓܘ ܚܕ ܒܝܬܘܬܐ ܒܚܙܝܬܘܢ ܚܡܫܐ ܚܝܫܐ، ܬܠܬܐ ܚܝܫܐ ܒܬܪ ܚܕ ܗܝܡܢܘܬܐ، ܬܪܝ ܚܝܫܐ ܒܬܪ ܚܕ ܗܝܡܢܘܬܐ. ܩܡܘ؟ ܣܒܒ ܡܪܢ ܡܘܝܐ ܠܗ ܗܘ ܣܝܦܐ. ܐܝܐ ܝܠܗ ܡܥܢܝܘܗ. ܠܐ ܝܠܗ ܡܥܢܝܘܗ. ܙܐ، ܐܢ ܦܘܪܡܝ ܠܘܟ ܡܪܢ، ܘܐܢ ܩܡ ܦܪܡܝܬ ܠܗ ܗܡܙܡܢ ܕܐܠܗܐ، ܘܝܗܒܐ ܠܘܟ ܓܢܘܟ ܩܐ ܡܫܝܚܐ، ܪܒܐ ܝܠܗ ܗܣܢܝ ܦܪܡܝܬ ܠܗ ܗܡܙܡܢ ܕܡܫܝܚܐ. ܣܝܦܐ ܟܐ ܦܪܡ. So، ܗܘ ܣܝܦܐ ܕܝܠܗ ܦܪܡܘ ܗܝ ܒܝܬܘܬܐ ܓܘ ܦܝܦܠܓܐ، ܡܘܕܝ ܝܠܗ ܥܒܕܐ؟ ܝܗܒܠܗ ܝܠܗ ܗܘ ܩܛܥܐ ܕܐܠܗܐ ܩܐ ܐܠܗܐ. That's it. ܩܡ ܩܒܠܝ ܠܗ ܡܫܝܚܐ، ܩܡ ܩܒܠܝ ܠܗ ܡܪܢ، ܐܢܝ ܒܬ ܐܙܠܝ ܠܕܗܘ ܓܒܐ ܕܣܝܦܐ ܕܝܠܗ ܒܣܝܡܐ. ܣܒܒ ܣܝܦܐ ܕܘܙܘܬܐ ܝܠܗ ܗܡܙܡܢ ܕܐܠܗܐ، ܘܗܡܙܡܢ ܕܐܠܗܐ ܟܠ ܚܕ ܐܢܫܐ ܠܐ ܡܨܐ ܦܪܡܝ ܠܗ. ܗܪ ܠܕܐܘܐ ܒܘܩܪܐ ܒܓܢܗ ܕܝܢܐ ܒܩܘܪܐ، ܐܢܝ ܒܥܝ ܓܘܒܝ ܚܕ ܡܢܕܝ ܐܚܪܢܐ. ܠܝܬ ܚܕ ܓܘܘܒ ܐܚܪܢܐ ܩܐܠܗ. ܡܪܢ ܐܡܝܪܐ ܠܗ ܒܥܕܢܐ ܕܐܘܐ ܡܢܕܝ ܩܕ ܡܕܥܝ ܗܘܐ ܩܐ ܐܢܫ̈ܐ ܩܕ ܒܬ ܐܬܢ، ܒܬ ܡܝܬܢ ܠܘܟܘܢ ܚܕܐ ܗܝܡܢܘܬܐ ܚܕܬܐ، ܗܝܡܢܘܬܐ ܕܡܫܝܚܝܘܬܐ. ܘܪܒܐ ܡܢܘܟܘܢ ܒܬ ܫܠܦܝ ܡܢ ܐܘܕܠܐ، ܠܐ ܩܒܠܝ ܠܗ. ܠܐ ܗܘܐ ܡܥܢܝܘܗ ܕܟܠܗ ܬܠܡܝ̈ܕܐ ܩܡ ܩܒܠܝ ܠܗ، ܝܥܢܝ ܐܢܫ̈ܐ ܕܒܬܘ̈ܬܐ ܩܘܒܠܐ ܗܘܐ. ܠܐ. ܐܝܬ ܗܘܐ ܪܒܐ ܡܢ ܟܗܢ̈ܐ، ܪܒܐ ܡܢ ܦܪ̈ܝܫܐ، ܪܒܐ ܡܢ ܣܦܪ̈ܐ، ܝܗܘܐ ܪܒܐ ܡܢܗ ܚܙܡܢ̈ܐ ܕܐܢܝ ܬܠܡܝ̈ܕܐ. ܐܝܢܐ ܡܘ؟ ܐܝܢܐ ܦܪܝܫ ܠܗܘܢ، ܠܐ ܝܠܗ؟ ܟܠ ܚܕ ܫܬܐ ܩܐ ܓܢܗ. ܗܕܝܐ ܦܘܠܘܣ ܫܠܝܚܐ ܐܝܡܢ ܩܡ ܩܒܠ ܠܗ ܗܡܙܡܢ، ܡܘ ܗܘܐ ܠܗ ܥܠܗ؟ ܦܪܝܫ ܠܗ ܡܢ ܟܗܢ̈ܐ ܘܣܦܪ̈ܐ، ܠܐ ܝܠܗ؟ So ܗܘ ܣܝܦܐ ܕܩܡ ܦܪܫ ܠܗ. ܦܪܝܫ ܠܗ ܡܢ ܣܦܪ̈ܐ ܘܦܪ̈ܝܫܐ ܟܕ ܗܘ ܐܡܪܐ ܐܢܝ ܡܢ ܒܢܝ̈ ܒܢܝܡܝܢ، ܝܘܢ ܥܒܪܝܐ ܒܪܘܢܐ ܕܥܒܪܝܐ. ܠܐ ܝܠܗ؟ ܐܝܢܐ ܣܝܦܐ ܩܡ ܦܪܫ. So ܗܝ ܦܪܫܬܐ ܕܣܝܦܐ ܝܠܗ ܗܝ ܗܝܡܢܘܬܐ، ܐܚܘܢܝ. ܪܒܐ ܨܦܝܝ. ܪ̈ܗܘܡܝܐ 6:23، ܡܢܝ ܒܩܪܝ ܠܗ ܩܐܠܢ؟ ܪ̈ܗܘܡܝܐ 6:23. ܬܦܢ، ܫܡܥܚ ܠܗ ܩܐܠܢ. Romans 6:23. For the wages of sin is death, but the gift of God is eternal life in Christ Jesus our Lord. For the wages of sin is death, but the gift of God is eternal life in Christ Jesus our Lord. ܐܡܝܢ. ܫܡܫܐ؟ ܣܒܒ ܚܩܐ ܕܚܛܝܬܐ ܡܘܬܐ ܝܠܗ، ܐܝܢܐ ܚܠܥܬܐ ܕܐܠܗܐ ܚܝ̈ܐ ܕܠܥܠܡ ܒܡܪܢ ܝܫܘܥ ܡܫܝܚܐ. ܣܒܒ ܚܩܐ ܕܚܛܝܬܐ ܡܘܬܐ ܝܠܗ، ܐܝܢܐ ܚܠܥܬܐ ܕܐܠܗܐ ܚܝ̈ܐ ܕܠܥܠܡ ܒܡܪܢ ܝܫܘܥ ܡܫܝܚܐ. ܐܡܝܢ. ܐܡܝܢ. ܪܒܐ ܨܦܝܝ. So ܡܘܕܝ ܝܠܗ ܚܩܘܬܐ ܕܚܛܝܬܐ؟ ܡܘܕܝ ܝܠܗ؟ ܡܘܬܐ ܝܠܗ. So ܚܛܝܬܐ ܝܡܐ ܝܐ ܡܘܬܐ. ܚܛܝܬܐ ܝܡܐ ܝܐ ܡܘܬܐ. ܝܥܢܝ ܝܕܥ ܚܛܝܬܐ ܝܡܐ ܝܐ ܡܘܬܐ، ܠܐ؟ ܐܝܓܗ ܡܢ ܐܝܟ ܕܗܘܝܐ ܐܢܐ ܗܘ ܒܪܢܫܐ ܚܕܬܐ ܐܝܢܐ ܕܝܪܢ ܠܚܛܝܬܐ. ܐܝܕܢ ܬܐ ܪܒܐ ܒܘܫ ܗܣܢܝ ܡܝܘܝܐ ܡܘܬܐ ܩܐ ܓܢܝ، ܡܢ ܕܠܐ ܝܘܢ ܩܘܒܠܐ ܐܠܗܐ ܘܥܒܕܢ ܗܪ ܗܝ ܚܛܝܬܐ. ܝܥܢܝ ܐܢ ܐܢܐ ܘܚܕ ܡܫܠܡܢܐ ܓܢܘ ܠܢ ܗܪ ܗܘ ܡܢܕܝ ܓܢܘ ܠܢ ܡܚܐ، ܐܢܐ ܕܝܝ ܒܘܫ ܓܘܪܬܐ ܝܠܗ. ܩܡܘ؟ ܣܒܒ ܐܢܐ ܝܘܢ ܗܘ ܒܪܢܫܐ ܚܕܬܐ، ܐܢܐ ܩܘܒܠܐ ܝܘܢ ܡܪܢ، ܐܢܐ ܒܚܛܝܐ ܝܘܢ ܠܡܪܢ، ܐܘܢ ܠܡܢܝ ܒܚܛܝܐ؟ ܐܢܐ ܒܚܛܝܐ ܝܘܢ ܠܒܒܐ ܘܒܪܘܢܐ ܘܪܘܚ ܩܘܕܫܐ. So ܩܐ ܒܘܬ ܗܕܟ ܗܡܫܐ ܩܐ ܕܝܢ ܝܠܗ ܡܘܬܐ ܐܝܡܢ ܕܕܝܪܚ ܠܚܛܝܬܐ. ܐܝܡܢ ܕܕܝܪܚ ܠܚܛܝܬܐ، ܚܩܐ ܕܝܗ ܝܠܗ ܡܘܬܐ. ܠܐ ܐܘܐ ܡܘܬܐ، ܗܫܝܪ ܗܘܝܬܘܢ، ܠܐ ܙܠܛܝܬܘܢ ܒܘܬ ܡܘܬܐ. ܩܐܠܢ ܠܝܬ ܡܘܬܐ. ܐܘܐ ܕܝܬܘܢ ܬܚܡܘܢܐ ܚܕ ܒܪܢܫܐ ܚܕ ܒܚܫܐ ܬܚܡܢܬܐ ܠܡܘܕܝ؟ ܠܛܡܪܬܐ ܕܚܕ ܐܢܫܐ، ܠܐ، ܐܢ ܠܐ ܝܠܗ ܡܘܬܐ. ܐܢܝ ܝܢܐ ܚܝ̈ܐ، ܐܚܢܢ ܝܘܚ ܡܝ̈ܬܐ، ܐܢܝ ܝܢܐ ܚܝ̈ܐ. ܠܝܬܢ ܥܡ ܡܪܢ ܡܝ̈ܬܐ. ܐܡܝܪܗ ܐܕܠܐ ܝܠܗ ܕܗܘܬ ܥܡܝ ܓܘ ܦܪܕܝܣܐ. So ܐܚܢܢ ܝܘܚ ܡܝ̈ܬܐ، ܗܠ ܩܒܠܚ ܠܗ ܡܪܢ، ܐܝܕܢ ܬܐ ܒܫܪܚ ܒܚܝܐ. ܐܝܡܢ ܩܘܒܠܐ ܠܢ ܐܢ ܚܝ̈ܐ، ܐܝܡܢ ܦܘܪܡܝ ܠܢ ܡܪܢ، ܐܚܪܢܐ ܠܐ ܒܥܝܚ ܦܝܫܚ ܒܕܐܝܐ ܩܒܪܐ، ܒܥܝܚ ܐܙܠܚ ܟܣܠܗ. ܐܝܐ ܝܠܗ ܟܠܗ ܗܝ ܗܓܬ ܕܒܪܢܫܐ ܓܪܓ ܦܪܡܐ ܡܘܕܝ ܝܠܗ ܡܘܬܐ ܕܚܛܝܬܐ، ܠܐ ܝܠܗ ܗܘ ܡܘܬܐ ܕܒܪܢܫܐ ܐܠܗܐ ܩܪܝ ܠܗ ܩܕ ܐܙܠ ܟܣܠܗ. No, it's completely the opposite. ܝܠܗ ܗܘ ܒܪܢܫܐ ܕܝܠܗ ܒܐܟܠܐ ܘܒܫܬܝܐ ܘܒܓܘܓܐ ܘܦܠܚܐ، ܒܚܫܐ ܘܒܐܬܝܐ ܘܟܠ ܡܢܕܝ ܐܝܬܠܗ، ܐܝܢܐ ܪܘܚܐ ܡܝܬܐ ܝܠܗ ܓܘܗ. ܓܢܐ ܠܝܬ. ܗܝ ܓܢܐ ܝܠܗ ܡܝܬܐ ܓܘܗ. ܩܐ ܒܘܬ ܗܕܟ ܐܝܬ ܚܕ ܡܢܕܝ ܒܥܝܢ ܡܩܪܝܢ ܒܝܘܟܘܢ ܠܐܠܦ ܦܛܪܘܣ، First Peter. ܣܒܒ ܓܘ ܕܥܒܪ ܗܘܡܙܡܚ ܗܘܐ ܒܣ ܕܐܢܐ ܩܨܬ ܪܒܐ ܒܘܬ ܒܪܢܫܐ ܐܢ ܕܥܪ ܠܚܛܝܬܐ ܡܘܕܝ ܒܬ ܐܬܝܐ ܥܠܗ. ܐܝܢܐ ܒܥܝܢ ܐܝܐ ܚܕ دقيقة ܩܪܚ ܠܗ ܘܩܪܢ ܠܗ ܩܐܠܘܟܘܢ ܚܕ ܓܗܐ. ܐܠܦ ܦܛܪܘܣ 4. ܐܠܦ ܦܛܪܘܣ 4، 17 ܗܠ 18. First Peter 4:17 ܗܠ 18. ܒܐܡܪܐ ܣܒܒ ܥܕܢܐ ܝܠܗ ܕܫܪܝܐ ܕܝܘܢ. ܥܕܢܐ ܝܠܗ ܕܫܪܝܐ ܕܝܘܢ، ܝܥܢܝ judgment، ܠܐ؟ ܓܘ ܒܝܬܐ ܕܐܠܗܐ. ܘܐܢ ܫܪܝܐ ܩܕܡܝܬܐ ܒܝܢ، ܡܢܝ ܝܢܐ ܒܝܢ؟ ܗܡܙܘܡܐ ܝܢܐ ܫܠܝܚ̈ܐ ܠܚܡܝܠܐ، ܫܡܥܘܢ ܟܐܦܐ ܗܡܙܘܡܐ ܝܠܗ. ܐܢ ܩܕܡܝܬܐ ܫܪܝܐ ܒܝܢ، ܡܘܕܝ ܒܬ ܗܘܐ ܦܠܛܐ ܕܐܢܝ ܕܠܐ ܡܨܝܬܝ ܠܐܘܢܓܠܝܘܢ ܕܐܠܗܐ؟ ܘܐܢ ܥܣܩܐ ܝܠܗ ܠܙܕܝܩ̈ܐ، ܝܥܢܝ ܙܚܡܬ ܝܠܗ ܩܐ ܙܕܝܩ̈ܐ، ܙܚܡܬ ܝܠܗ ܩܐ ܙܕܝܩܐ ܕܦܪܩ، ܡܘܕܝ ܒܬ ܗܘܐ ܠܥܘܠܐ ܘܠܚܛܝܐ؟ ܒܐܡܪܐ ܐܢ ܝܠܗ ܙܚܡܬ ܩܐܠܝ ܐܢܐ ܦܛܪܘܣ ܩܕ ܦܪܩܢ، يا رب ܡܘ ܒܬ ܐܬܝܐ ܠܚܛܝܐ؟ ܦܛܪܘܣ ܒܐܡܪܐ ܐܢ ܐܢܐ ܩܐܠܝ ܙܚܡܬ ܝܠܗ ܩܕ ܦܪܩܢ، ܡܘܕܝ ܒܬ ܐܬܝܐ ܠܚܛܝܐ؟ ܡܘܕܝ ܝܠܗ ܦܪܡܘܝܐ ܓܘ ܕܐܘܐ ܓܪܓܐ؟ ܡܘܕܝ ܝܠܗ ܙܚܡܬܘܬܐ؟ ܡܘܕܝ ܝܠܗ ܒܪܢܫܐ ܕܝܠܗ ܒܐܡܪܐ ܠܐ ܐܢܐ ܒܥܝܢ ܦܝܫܢ ܓܘ ܦܝܦܪܓܐ، ܐܝܡܢ ܒܥܝܢ ܚܛܢ، ܐܝܡܢ ܒܥܝܢ ܐܙܠܢ، ܐܝܡܢ ܒܥܝܢ ܐܬܢ، ܐܚܪܢܐ ܒܬ ܗܘܢ ܩܪܝܪܐ، ܐܚܪܢܐ ܒܬ ܗܘܢ ܫܚܝܢܐ، ܐܚܪܢܐ ܦܝܫܢ ܓܘ ܦܝܦܪܓܐ، ܡܐܟ ܕܐܢܐ ܠܒܝ ܛܠܒ. ܒܐܡܪܐ ܚܫ ܠܘܟܘܢ ܡܫܡܘܥܐ ܠܐܢܫ̈ܐ ܕܡܫܚܕܝ ܩܐܠܘܟܘܢ ܡܚܫܒܬܝܬ̈ܐ ܕܠܒܘܟܘܢ، ܚܕ ܝܘܡܐ ܒܬ ܥܒܕܝ ܠܘܟܘܢ ܫܚܝܢܐ، ܚܕ ܝܘܡܐ ܒܬ ܥܒܕܝ ܠܘܟܘܢ ܩܪܝܪܐ، ܚܕ ܝܘܡܐ ܒܬ ܥܒܕܝ، ܠܐ. ܐܢܐ ܠܐ ܒܬ ܥܒܕܢ ܠܘܟܘܢ ܠܐ ܗܕܟܐ ܘܠܐ ܗܕܟܐ، ܐܢܐ ܒܬ ܐܡܪܢ ܩܐܠܘܟܘܢ ܡܐܟ ܕܝܠܗ ܣܪܣܬܘܬܐ. ܡܘ ܝܠܗ ܒܐܡܪܐ ܟܬܒܐ ܩܕܝܫܐ؟ ܐܘܢ ܝܠܗ. ܐܢ ܫܡܥܘܢ ܟܐܦܐ ܒܙܕܥܐ ܝܠܗ، ܒܐܡܪܐ ܝܠܗ ܐܢ ܐܚܢܢ ܡܘ ܒܬ ܐܬܝܐ ܐܠܢ يا رب؟ ܐܡܐ ܡܘܕܝ ܒܬ ܐܬܝܐ ܠܚܛܝܐ؟ So، ܠܐܟܐ ܝܠܗ ܕܓܪܓ ܒܪܢܫܐ ܦܪܡܐ ܩܕ ܠܐ ܗܘܝܐ ܦܝܫܚ ܓܘ ܕܗܘ ܦܝܦܠܓܐ. ܐܝܢܐ ܪܒܐ ܐܢܫ̈ܐ ܒܚܫܒܐ ܩܕ ܠܐ، ܐܢܐ ܒܬ ܐܙܠܢ ܒܬ ܥܒܕܢ ܘܒܬ ܐܬܢ ܘܒܬ ܕܥܪܢ. ܩܐ ܒܘܬ ܗܕܟ ܗܩܐ ܕܚܛܝܬܐ ܡܘܬܐ ܝܠܗ. ܠܐ ܐܘܐ ܡܘܬܐ، ܗܐ؟ ܡܘܬܐ، ܝܥܢܝ ܡܘܬܐ ܕܓܘ ܢܘܪܐ، ܝܥܢܝ ܡܘܬܐ ܕܠܝܬ ܩܐܠܗ ܦܪܩܬܐ، ܡܘܬܐ ܝܐܡܪܝ ܠܗ ܡܘܬܐ ܕܬܪܝ. ܐܘܐ ܡܘܬܐ ܐܚܪܢܐ ܝܐܡܪܝ ܠܗ ܡܘܬܐ ܩܕܡܝܐ. ܐܘ ܐܚܪܢܐ ܝܠܗ ܡܘܬܐ ܕܬܪܝ. ܐܘܢ ܝܠܗ ܡܘܬܐ ܕܬܪܝ. ܐܘܐ ܩܐ ܒܪܢܫܐ ܝܠܗ ܡܘܬܐ. ܩܐ ܒܪܢܫܐ ܝܠܗ ܡܘܬܐ. ܚܙܝܡܘܢ. ܟܠ ܡܢܕܝ ܕܓܘ ܫܡܝܐ ܝܠܗ opposite ܡܢܕܝܢ̈ܐ ܕܐܪܥܐ. ܗܝܟ ܡܢܕܝ ܓܘ ܫܡܝܐ ܠܐ ܕܒܩ ܡܢ ܐܪܥܐ. Sorry to say that. ܐܝܢܐ it's the truth. ܚܙܝܡܘܢ. ܐܝܡܢ ܕܚܕ ܐܢܫܐ ܙܕܝܩܐ ܡܐܬ، ܟܠ ܐܢܫ̈ܐ ܝܗܘܝ ܚܫܢ̈ܐ، ܝܗܘܝ ܒܟܝܐ. ܓܘ ܫܡܝܐ ܗܘܐ ܚܕܘܬܐ. ܟܠ ܐܢܫ̈ܐ ܝܗܘܝ ܦܝܫܐ ܟܘܡܐ. ܓܘ ܫܡܝܐ ܗܘܝ ܦܝܫܐ ܚܘܪܐ. ܣܛܢܐ ܡܘܚܙܝܐ ܝܠܗ ܩܐܠܢ ܕܘܢܝܐ opposite. ܓܘ ܫܡܝܐ ܝܗܘܝ ܚܕܝܐ ܐܝܡܢ ܕܐܢܬ ܝܗܘܬ ܒܟܝܐ ܥܠ ܐܪܥܐ ܩܐ ܕܗܘ ܐܢܫܐ. ܩܡܘ؟ ܣܒܒ ܦܘܪܩ ܠܗܘܢ ܚܕ ܐܢܫܐ ܡܢ ܓܘ ܚܛܝܬܐ ܩܕ ܚܝܚܬܐ، ܠܐ ܦܐܫ ܚܛܝܐ ܘܓܘܪܒܐ ܒܘܬ ܣܛܢܐ. So، ܩܡ ܡܣܩ ܠܗ، ܡܘܕܝ ܒܐܡܪܐ؟ ܒܬ ܡܫܟܚܢܘܟ ܐܘܪܚܐ ܕܦܠܛܬ ܡܢ ܓܘܗ. ܡܘܕܝ ܡܫܟܚܢܘܟ ܐܘܪܚܐ ܕܦܠܛܬ ܡܢ ܓܘܗ؟ ܝܥܢܝ ܓܪܫܘܟ ܟܣܠܝ. ܠܐ ܫܒܩܢ ܐܚܪܢܐ ܣܛܢܐ ܩܝܬ ܒܝܘܟ، because ما تستاهل. ܣܒܒ ܐܢܬ ܗܝ ܓܢܘܟ ܐܚܪܢܐ ܦܘܪܡܝܬܐ ܝܠܗ ܐܠܗܐ، ܗܘܝܬ ܗܘ ܒܪܢܫܐ ܚܕܬܐ. So ܠܐ ܝܠܗ ܡܥܢܝܘܗ، ܙܐ ܐܢ ܚܙܝܬܘܢ ܬܪܝ ܐܢܫ̈ܐ ܡܪ̈ܥܐ ܝܠܗ، ܬܪܝ ܐܢܫ̈ܐ ܡܪ̈ܥܐ. ܐܕܝܐ ܐܕܝܘܡ ܝܘܡܐ ܪܒܐ ܡܢܢ ܨܠܘܝܐ ܝܘܚ ܩܐ ܐܢܫ̈ܐ ܕܝܠܗ ܗܘܝܐ ܚܕ ܡܪܥܐ ܚܪܒܐ ܡܐܟ cancer، ܠܐ؟ So، ܐܝܡܢ ܕܝܠܗ ܚܕ ܐܢܫܐ ܒܣܡܐ، ܘܗܘ ܐܚܪܢܐ ܐܠܗܐ ܒܬ ܚܪܐ، ܠܐ ܝܠܗ ܡܥܢܝܐ ܗܘ ܕܒܣܡ ܠܗ ܡܘ ܨܦܝܝ ܝܠܗ. ܐܝܢ ܟܣܠܢ ܟܣ ܒܪܢܫܐ، ܓܘ ܫܡܝܐ العكس. ܓܘ ܫܡܝܐ the opposite. ܗܘ ܕܩܡ ܫܩܠ ܠܗ ܐܠܗܐ ܒܘܫ ܨܦܝܝ ܝܗܘܐ ܡܢ ܕܗܘ ܕܩܡ ܫܒܩ ܠܗ. ܩܡܘ؟ ܣܒܒ ܗܘ ܕܩܡ ܫܒܩ ܠܗ ܗܠܐ ܐܝܬ ܠܗ ܫܘܠܐ ܒܝܗ. ܡܘܕܝ ܝܠܗ ܫܘܠܐ؟ ܒܠܟܐ ܓܘܪܘ ܠܐ ܗܡ. ܒܠܟܐ ܐܚܘܢܘ ܠܐ ܗܡ. ܒܠܟܐ ܐܝܬ ܠܗ 40 ܓܢܬ̈ܐ ܡܪܙܢܢܘ، ܩܕ ܐܢ ܚܙܐ ܠܗ ܒܣܡܬܐ، ܢܝܫܢܩ̈ܐ ܝܢܐ ܩܐ ܠܐ ܡܗܘܡܢ̈ܐ. ܐܢ ܕܝܬܘܢ ܒܚܙܝܐ ܢܝܫܢܩ̈ܐ ܐܚܘܢܝ، ܚܬܘܬܝ، ܠܐ ܝܠܗ ܡܥܢܝܘܗ ܝܢܐ ܥܓܒܘܝܬ̈ܐ ܩܐܠܘܟܘܢ. ܝܢܐ ܩܐ ܠܐ ܡܗܘܡܢ̈ܐ. ܝܢܐ ܐܢܫ̈ܐ ܕܠܐ ܝܢܐ ܗܡܘܢܐ. ܐܠܗܐ ܒܥܐ ܡܝܬܐ ܠܗܘܢ، ܝܗܒܠ ܠܗܘܢ ܚܕ ܦܪܣܬ ܐܚܪܬܐ. ܩܠܐ ܕܡܪܢ ܕܒܝܩܐ ܝܠܗ، ܡܪܢ ܒܟܝܐ ܝܠܗ، ܩܠܐ ܠܐ ܝܠܗ ܦܠܛܐ، ܥܓܘܙܐ ܝܠܗ، ܣܒܒ ܒܝܫܬܐ ܒܙܝܕܐ ܝܠܗ، ܨܦܝܘܬܐ ܒܨܪܐ ܝܠܗ. So ܠܐ ܚܙܝܬܘܢ ܠܬܪܝ ܐܢܫ̈ܐ ܕܐܝܬ ܠܗܘܢ ܡܪܥܐ ܐܡܪܝܬܘܢ ܐܘܐ ܐܗܐ، ܐܠܗܐ ܒܘܫ ܒܥܝܐ ܝܠܗ ܩܡ ܒܣܡ ܠܗ. No، ܓܘ ܫܡܝܐ it's opposite. ܣܒܒ ܐܘܐ ܐܢܫܐ ܐܝܬܢ ܐܢܫ̈ܐ ܡܪܙܢܢ̈ܐ، ܐܠܗܐ ܓܚܟ ܒܝܢ، ܠܐ ܡܨܚ ܦܪܡܚ. ܓܪܓ ܦܪܡܝܬܘܢ ܫܡܝܐ ܝܠܗ completely opposite ܕܐܪܥܐ. Completely. ܗܝܟ ܡܢܕܝ ܠܝܬ ܓܘ ܫܡܝܐ ܡܐܟ ܐܪܥܐ. ܗܝܟ ܡܢܕܝ. ܐܝܡܢ ܕܐܚܢܢ ܒܟܚ، ܐܢܝ ܓܚܟܝ. ܚܕܘܬܐ ܝܗܘܐ ܟܣܠܗ. ܣܒܒ ܡܘܝܐ ܠܗ ܚܕ ܐܢܫܐ ܟܣܠܗ ܩܡ ܦܪܩܐ ܠܗ ܡܢ ܓܘܪܒܐ ܕܣܛܢܐ. ܡܘܕܝ ܐܡܝܪܗ ܡܪܢ؟ ܐܡܝܪܗ ܐܝܡܢ ܕܚܕ ܐܢܫܐ ܚܛܝܐ ܕܥܪ، ܗܕܟܐ ܡܫܬܘܬܐ ܓܘܪܬܐ ܚܕܘܬܐ ܝܗܘܐ ܓܘ ܫܡܝܐ. ܠܐ ܝܠܗ؟ ܚܙܝܐ ܝܬܘܢ؟ ܐܚܢܢ ܐܝܡܢ ܚܕ ܐܢܫܐ ܕܝܠܗ ܒܟܪܒܐ ܘܕܝܠܗ ܦܠܫܐ ܘܕܝܠܗ ܡܚܝܐ ܩܐ ܕܗܘ ܐܚܪܢܐ، ܐܚܪܢܐ ܐܡܪܐ ܗܐ ܡܚܝ ܓܘܗ، ܗܕܟܐ ܫܡܘܛ ܠܗ ܢܚܝܪ̈ܐ، ܫܡܘܛ ܠܗ ܪܫܐ، ܠܐ؟ ܩܡܘ؟ ܣܒܒ ܝܠܗ عكس ܕܫܡܝܐ. ܫܡܝܐ ܐܡܪܐ ܠܐ ܐܚܘܢܝ، ܫܒܘܩ ܠܗ، ܦܚܠ ܠܗ. So ܐܝܡܢ ܕܐܢܬ ܗܘܬ ܚܕܝܐ ܘܡܚܝܐ ܩܐ ܚܕ ܐܢܫܐ، ܟܠܗ ܫܡܝܐ ܝܗܘܐ ܚܫܢܬܐ. ܝܗܘܐ ܚܫܢܬܐ ܩܐܠܘܟ. ܠܐ ܩܐ ܕܗܘ ܕܡܚܝܐ ܫܪܒܐ. ܩܐܠܘܟ ܝܗܘܐ ܚܫܢܬܐ. ܗܘܬ ܙܥܘܪܐ ܩܐ ܚܕ ܐܢܫܐ، ܟܠܗ ܡܠܐܟ̈ܐ ܝܗܘܐ ܒܟܝܐ. ܣܒܒ ܙܥܘܪܘܟ ܩܐ ܡܪܢ. So ܠܐ ܗܘܝܐ ܐܚܢܢ ܬܚܡܢܚ ܬܚܡܢܝܬ̈ܐ ܕܥܠܡܐ. ܐܚܢܢ ܝܘܚ ܒܢܘܢ̈ܐ ܕܒܗܪܐ. ܐܚܢܢ ܝܘܚ ܐܢܫ̈ܐ ܕܫܡܝܐ. ܠܐ ܝܘܚ ܡܢ ܐܪܥܐ ܐܬܝܐ، ܫܪܒܐ ܝܬܘܢ. ܐܚܢܢ ܐܬܝܐ ܝܘܚ ܠܐܟܐ ܩܕ ܐܢܫ̈ܐ ܕܐܪܥܐ ܡܝܬܚ ܠܗܘܢ ܟܣ ܐܠܗܐ. ܪܒܐ ܝܠܗ ܣܢܝ ܗܘܬ ܡܢܗ، ܪܒܐ ܝܠܗ ܣܢܝ ܚܒܛܬ ܓܘܗ، ܪܒܐ ܝܠܗ ܣܢܝ ܒܝܫܬܐ ܡܢ ܛܒܬܐ، ܪܒܐ ܝܠܗ ܣܢܝ ܩܛܠܬ ܡܢ ܦܚܠܬ، ܪܒܐ ܝܠܗ ܣܢܝ ܡܚܬ ܡܢ ܕܢܫܩܬ، ܪܒܐ ܝܠܗ ܣܢܝ ܕܣܢܬ ܡܢ ܒܥܝܬ. ܐܝܢܐ ܪܒܐ ܝܠܗ ܙܚܡܬ ܗܘ ܕܠܐ ܡܢܕܝ ܕܡܫܝܚܐ ܩܡ ܥܒܕ. ܡܢ ܓܒܐ ܕܚܛܝܐ ܡܘܡܚܝܐ ܠܗ ܓܢܗ ܙܩܝܦܐ، ܠܐ ܡܢ ܓܒܐ ܕܙܕܝܩ̈ܐ، ܡܢ ܓܒܐ ܕܚܛܝܐ. ܐܝܓܗ ܩܐ ܒܘܬ ܗܕܟ، ܐܢܝ ܕܦܘܪܡܝܐ ܡܫܝܚܐ، ܐܬܝܐ ܟܣ ܡܪܢ، completely ܐܪܥܐ ܝܠܗ different. ܐܚܢܢ ܠܒܫܚ ܟܘܡܐ، ܐܢܝ ܠܒܫܝ ܚܘܪܐ. ܐܢܝ ܚܕܝ ܒܬ ܚܕ ܡܢܕܝ ܕܐܚܢܢ ܕܦܫܡܚ ܠܗ، ܣܒܒ ܐܚܢܢ ܠܐ ܡܨܚ ܚܙܚ ܠܗ ܘܠܐ ܡܨܚ ܦܪܡܝܚ ܠܗ. ܗܠ ܕܗܘ ܚܕ ܒܪܢܫܐ ܚܕܬܐ، ܗܠ ܕܠܐ ܦܪܡܝܚ ܠܗ ܡܫܝܚܐ. ܫܡܫܐ ܩܡ ܕܝܘܢ ܫܡܫܐ ܝܨܪ. ܝܘܡ ܠܝܠܐ ܕܒܒܐ ܕܝܠܕܐ ܕܝܗܘܐ ܠܝ ܡܝܬܐ. ܚܕ ܐܢܫܐ ܝܘܡ ܡܢܝܘܚܐ. ܡܢܝܘܚܐ. ܚܕ ܐܢܫܐ ܓܘ ܚܠܡܐ ܝܠܗ ܒܚܙܝܐ. ܒܚܙܝܐ ܚܕ ܐܢܫܐ ܡܝܫܐ. ܓܠܕܐ ܡܝܫܐ، ܩܡ ܐܪܒܥܐ ܚܡܫܐ ܫܢ̈ܐ ܒܒܐ ܕܝܠܕܐ ܡܝܬ. ܐܝܢܐ ܗܘ ܚܕܝܐ ܚܕܝܐ ܘܡܠܝܘܙܐ ܒܪܚܫܐ ܒܐܘܪܚܐ. ܩܪܐ ܠܗ ܐܒܗ، ܐܡܝܪܗ ܐܢܬ ܠܐ ܟܢܬ ܒܪܚܫܐ ܗܕܟܐ ܚܕܝܐ، ܫܠܡܐ ܠܘܟ؟ ܐܡܪ ܒܫܝܢܐ، ܐܡܪ ܐܢܐ ܠܝܬ ܠܝ ܥܕܢܐ ܐܠܘܟ، ܐܢܐ ܗܘܠܗ ܚܕ ܚܒܪܐ ܥܙܝܙܐ ܒܫܝܐ، ܒܪܚܫܐ ܝܘܢ ܠܩܡܬܐ ܕܝܕܗ ܩܕ ܩܒܠܝ. Wow. Wow. ܫܡܫܐ، ܡܨܢ ܒܩܪܢ ܚܕ ܒܘܩܪܐ؟ ܒܩܪ. ܗܕܝܐ ܐܢܬ ܐܡܪܘܟ ܐܝܬ ܬܪܝ ܥܕܢ̈ܐ ܐܝܬ ܠܗܘܢ cancer، okay؟ ܒܩܪ، ܗܐ. ܚܕ ܥܕܢܐ مثلا ܡܝܬ ܠܗ، ܣܩ ܠܗ ܫܡܝܐ، ܒܕܝ ܠܗ ܫܡܝܐ. ܗܕܝܐ ܐܢܐ ܝܘܢ cancer survivor. ܗܐ. Okay؟ ܝܥܢܝ ܗܕܝܐ ܐܢܐ ܕܝܠܢ ܡܝܬܐ، ܝܥܢܝ ܫܡܝܐ ܫܡܬܐ. ܠܐ، ܠܐ ܦܘܪܡܝ ܠܗ ܚܕ ܗܡܙܡ. ܐܡܝܪܝ ܐܝܬ ܐܢܫ̈ܐ ܡܪ̈ܙܢܢܟ، ܣܢܝܩܐ ܝܢܐ ܩܕ ܐܬܝ ܩܘܪܒܐ ܠܐܠܗܐ، so ܐܝܡܢ ܕܒܣܡ ܠܟܝ، ܐܢܬ ܒܠܟܐ ܙܐ ܠܐ ܝܕܥܬ ܠܗ، ܗܐ؟ ܘܒܠܟܐ ܠܐ ܝܕܥܬ ܡܢܝ ܝܗܘܐ. ܐܝܢܐ ܪܒܐ ܬܚܡܢܝܐ، ܪܒܐ ܐܢܫ̈ܐ ܡܘܝ ܠܟܝ ܩܘܪܒܐ ܕܐܠܗܐ، ܩܡܘ؟ ܣܒܒ ܐܡܪܐ ܢܝܫܢܩ̈ܐ ܝܢܐ ܩܐ ܠܐ ܡܗܘܡܢ̈ܐ. So ܡܘ ܗܘܐ ܠܗ؟ ܐܢܬ ܒܣܡ ܠܟܝ ܠܐ؟ ܝܥܢܝ ܐܝܬ ܠܟܝ ܘܠܝܬܐ ܩܐ ܐܠܗܐ ܩܕ ܡܟܡܠܬ ܠܐܪܥܐ. ܐܢ ܠܐ ܦܘܪܡܝ ܠܟܝ ܐܝܐ ܗܘܐ ܡܥܢܝܐ. ܝܥܢܝ ܐܝܬܢ ܫܘܪܐ ܩܐ ܕܝܟܝ ܦܝܫܐ ܠܐܪܥܐ، ܐܝܬ ܐܢܫ̈ܐ ܡܪ̈ܙܢܢܟ، ܕܗܠܐ ܠܐ ܝܢܐ ܚܠܝܨܐ ܓܢܗ ܒܝܬ ܐܠܗܐ، ܐܝܡܢ ܕܚܙܐ ܩܕ ܐܢܬ ܐܘܐ ܡܢܕܝ ܗܘܐ ܠܗ، ܗܝ ܥܕܢܬܐ ܒܬ ܐܬܝ ܘܒܬ ܗܡܢܝ. ܩܡܘ؟ ܣܒܒ ܕܐܡܪܝ، wow، ܐܝܐ ܩܡܘ ܒܣܡ ܠܗ؟ ܣܒܒ ܕܐܡܪܐ ܐܢܐ ܨܘܠܐ ܠܝ ܘܐܢܐ ܛܠܒ ܠܝ ܘܐܢܐ ܐܬܐ ܠܝ ܟܣ ܐܠܗܐ. So ܡܘ ܒܬ ܥܒܕܬ؟ ܒܚܙܝ ܒܐܘܪ̈ܚܬܟܝ، ܐܘܦ ܐܢܝ ܒܥܝ ܥܒܕܝ ܒܕܗܝ ܐܘܪܚܐ ܕܐܢܬ ܥܒܕܐ. ܩܡܘ؟ ܘܛܠܐ ܕܥܬܟܝ، ܠܐ ܝܠܗ ܫܪܛ ܕܝܕܥܬ، ܗܐ؟ ܒܣ ܐܢܐ ܠܐ ܦܘܪܡܝܐ ܠܝ ܗܕܟܐ، ܦܘܪܡܝܐ ܠܝ ܐܢܬ ܐܡܪܘܟ ܐܢ، ܚܙܝܬ ܠܗ video ܚܕ ܓܗܐ ܐܚܪܬܐ. ܚܕܝܐ ܝܢܐ ܓܘ ܫܡܝܐ ܣܒܒ، ܝܥܢܝ ܗܐ، ܗܘ ܐܢܫܐ ܕܫܩܠ ܠܗ ܚܕܝܐ ܝܢܐ ܒܝܗ، ܝܕܥܬ ܩܡܘ؟ ܣܒܒ ܐܚܪܢܐ ܗܕܝܐ ܓܘ ܕܗܘ ܓܘܪܒܐ ܕܐܢܬ ܥܒܪܬ ܗܘ ܐܚܪܢܐ ܠܐ ܥܒܪ، ܠܐ ܝܠܗ؟ ܗܕܝܐ ܐܢܐ ܝܘܢ ܓܘ ܓܘܪܒܐ، ܗܕܝܐ ܡܘܕܝ ܝܠܗ ܒܘܫ ܨܦܝܝ ܩܐܠܢ، ܬܡܐ ܝܢ ܠܐܟܐ؟ ܐܘܐ ܝܠܗ ܒܘܩܪܐ. ܐܝܟܐ ܝܠܗ ܒܘܫ ܨܦܝܝ ܩܐܠܢ؟ ܐܢ ܐܠܗܐ ܦܬܚ ܠܗ ܫܡܝܐ ܘܡܚܙܐ ܠܗ ܩܐܠܟܝ، ܚܕ ܪܦܦܐ ܠܐ ܦܝܫܬ ܠܐܟܐ. ܓܢܟܝ ܠܐ ܒܥܝܐ ܦܝܫܬ ܠܐܟܐ. ܐܢ ܐܠܗܐ ܠܐ ܒܥܐ ܡܢܚܦ ܠܢ. ܐܚܟܝ ܐܢܬ ܐܝܬ ܠܟܝ ܘܠܝܬܐ، ܐܝܬ ܠܟܝ ܚܕ ܫܘܠܐ، ܓܪܓ ܡܟܡܠܬ ܠܗ ܩܐ ܐܠܗܐ، ܘܒܕ ܗܘ ܡܢܕܝ ܕܝܠܗ ܐܬܝܐ ܥܠܟܝ، ܚܕܟܡܐ ܐܢܫ̈ܐ ܡܪ̈ܙܢܢܟ ܕܠܐ ܝܢܐ ܡܗܘܡܢ̈ܐ، ܒܬ ܐܬܝ ܘܒܬ ܗܡܢܝ. ܫܡܫܐ. ܦܓܪ ܚܝ. ܐܝܐ ܕܐܡܪܐ، ܐܘܪܚܐ ܕܚܝ̈ܐ ܝܠܗ، ܕܘܝܕ ܝܠܗ ܐܡܪܐ ܒܡܙܡܘܪܐ، ܐܢܐ ܩܪܝܢ ܠܗ ܥܪܒܝ، ܐܝ ܒܘܫ ܩܪܝܢ ܠܗ ܣܘܪܝ. ܐܡܪܐ ܝܠܗ ܝܐ ܪܒ، متى آتي وأتراءى قدامك في أرض الأحياء. آمين. Of course. لأنها أرض الأموات ܝܠܗ. ܒܚܝܢ ܫܘܝ؟ ܝܠܗ أرض الأموات. ܐܢ ܗܠ ܐܕܝܐ ܠܐ ܝܘܚ ܦܘܪܡܝܐ ܩܕ ܐܚܢܢ، ܠܐ، ܡܪܢ ܒܐܡܪܐ ܝܠܗ ܩܐ ܕܗܘ ܕܒܢܐ ܐܕܠܐ ܝܠܗ ܒܬ ܗܘܬ ܥܡܝ ܓܘ ܦܪܕܝܣܐ. ܠܐ ܝܠܗ ܒܐܡܪܐ ܐܕܠܐ ܝܠܗ ܒܬ ܗܘܬ ܥܡܝ ܓܘ ܡܝ̈ܬܐ. ܠܐ ܗܘܝܐ ܡܝ̈ܬܐ ܗܘܐ ܟܣ ܡܫܝܚܐ. ܚܛܝܬܐ ܝܠܗ. ܦܪܡܝܡܘܢ. ܡܝ̈ܬܐ ܝܥܢܝ ܚܛܝ̈ܐ. ܡܝ̈ܬܐ ܝܥܢܝ ܐܢܫ̈ܐ ܕܝܢܐ ܛܡܝܪ̈ܐ ܓܘ ܚܛܝܬܐ. ܐܘܐ ܝܠܗ ܚܒܪܐ ܕܡܝ̈ܬܐ ܐܚܟܝ. ܠܐ ܝܠܗ ܐܢܫ̈ܐ ܕܫܢܝ ܡܢ ܕܐܢܐ ܚܝ̈ܐ ܘܐܙܠܝ ܟܣ ܡܪܢ. ܠܐ. ܐܢܝ ܒܕܪܐ ܝܢܐ ܕܗܝ ܕܘܟܬܐ ܕܝܠܗ لازم ܩܕ ܗܘܝ. ܐܢ ܐܠܗܐ ܦܬܚ ܠܗ ܫܡܝܐ ܗܝܟ ܚܕ ܡܢܢ ܠܐ ܦܫܡܚ. ܘܡܘܪܘܢ ܡܘ ܐܝܬܠܘܟܘܢ ܠܐܟܐ ܕܝܬܘܢ ܥܓܒܐ ܒܝܝ؟ ܒܘܬ ܡܘܕܝ ܝܬܘܢ ܥܓܒܐ؟ ܐܝܡܢ ܕܚܙܝܬܘܢ ܠܫܡܝܐ، ܓܢܘܟܘܢ ܢܟܦܝܬܘܢ، ܕܡܘܕܝ ܝܘܚ ܒܚܝܐ ܠܐܟܐ، ܡܘ ܐܝܬ ܗܘܐ ܠܢ؟ ܠܝܬܢ ܗܝܟ ܡܢܕܝ ܠܐܟܐ ܩܐܠܢ. ܠܐܟܐ ܐܝܬܠܢ ܫܘܠܐ ܓܪܓ ܦܠܚܚ ܩܐ ܡܪܢ، ܐܚܟܝ. ܫܘܠܢ ܝܠܗ ܦܠܚܚ ܩܐ ܡܪܢ. ܟܠ ܚܕ ܡܢܢ ܐܝܬܠܗ ܚܕ ܐܘܪܚܐ، ܩܕ ܒܕܗܝ ܐܘܪܚܐ ܒܬ ܡܝܬܐ ܐܢܫ̈ܐ، ܒܬ ܨܗܝ ܐܢܫ̈ܐ ܩܐ ܡܪܢ، ܒܬ ܡܝܬܐ ܠܗܘܢ ܠܐܘܪܚܐ ܕܐܠܗܐ. ܐܢ ܝܠܗ ܒܒܐ، ܐܢ ܝܠܗ ܒܪܘܢܐ، ܐܢ ܝܠܗ ܐܚܘܢܐ، ܐܢ ܝܠܗ ܚܬܐ، ܐܢ ܝܠܗ ܓܘܪܐ، ܐܢ ܝܠܗ ܒܟܬܐ. ܟܠ ܡܢܕܝ ܕܝܠܗ، ܐܝܬܠܢ ܘܓܒܘܬܐ ܩܕ ܐܢܐ ܐܢܫ̈ܐ ܕܝܢܐ ܛܠܝܩ̈ܐ ܓܘ ܥܠܡܐ، ܡܕܥܪܚ ܠܗܘܢ، ܥܒܕܚ ܠܗܘܢ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ. As simple as that. ܠܝܬ ܚܕ ܡܢܕܝ ܛܫܝܐ ܓܘܗ. ܪܒܐ ܨܦܝܝ. ܡܟܡܠܚ ܠܗ. ܓܠܛܝ̈ܐ 6:7 ܗܠ 9. Galatians 6. ܠܐ؟ 7 ܗܠ 9. ܚܕ ܐܕܘܢ. ܠܐ ܚܠܛܝܬܘܢ، ܐܠܗܐ ܠܐ ܦܐܫ ܡܘܣܚܪܐ. ܐܢܫܐ ܒܬ ܚܨܕ ܡܢܕܝ ܕܙܪܥ. ܗܘ ܕܙܪܥ ܩܐ ܒܘܣܡܐ ܕܓܢܐ ܚܛܝܐ، ܚܪܒܐ ܒܬ ܚܨܕ ܡܢ ܦܓܪܐ. ܗܘ ܕܙܪܥ ܩܐ ܒܘܣܡܐ ܕܪܘܚܐ، ܚܣܝ، ܚܝ̈ܐ ܕܠܥܠܡ ܒܬ ܚܨܕ ܡܢ ܪܘܚܐ. ܠܐ ܣܦܩܚ ܡܢ ܠܥܒܕܐ ܛܒܬܐ، ܣܒܒ ܒܥܕܢܐ ܠܚܘܡܬܐ ܒܬ ܚܨܕܚ ܐܢ ܠܐ ܢܦܠܚ. ܚܙܝܡܘܢ ܟܡܐ ܚܒܪ̈ܢܐ ܒܣܝܡ̈ܐ ܝܢܐ ܠܐܟܐ. ܒܐܡܪܐ ܠܐ ܚܠܛܝܬܘܢ، ܠܐ ܚܠܛܝܬܘܢ. ܐܠܗܐ ܠܐ ܦܐܫ ܡܘܣܚܪܐ. ܐܢܫܐ ܒܬ ܚܨܕ ܡܢܕܝ ܕܙܪܥ. ܝܥܢܝ ܡܘ؟ ܝܥܢܝ ܐܢ ܐܠܗܐ ܐܡܝܪܐ ܝܠܗ ܒܬ ܚܨܕܬ ܗܘ ܡܢܕܝ ܕܙܪܥܬ، ܒܬ ܚܨܕܬ ܗܘ ܡܢܕܝ ܕܙܪܥܬ. ܝܥܢܝ you gonna harvest what you plant. ܐܠܗܐ ܠܐ ܝܠܗ ܡܣܚܪܐ، ܠܐ ܐܬܐ ܫܘܚܠܦܬܐ ܐܝ ܗܡܙܡܬܐ. ܐܝܐ ܝܠܗ ܗܡܙܡܬܐ ܕܐܠܗܐ ܒܐܡܪܐ ܝܠܗ. ܒܐܡܪܐ ܝܠܗ، ܐܠܗܐ ܒܐܡܪܐ ܝܠܗ ܩܕ ܗܘ ܡܢܕܝ ܕܙܪܥܬ ܒܬ ܚܨܕܬ. ܐܝܬ ܓܘܗ ܚܕ ܡܢܕܝ ܙܚܡܬ ܩܕ ܦܪܡܝܚ؟ ܐܢ ܙܪܥ ܠܘܟ ܦܘܪܬܩܠܐ ܒܬ ܗܘܝܐ ܚܨܕܬ ܚܕ ܒܘܫܐ؟ ܠܐ ܗܘܝܐ. ܠܐ ܗܘܝܐ. So ܩܐ ܒܘܬ ܗܕܟ، ܗܘ ܡܢܕܝ ܕܙܪܥܚ، ܗܘ ܡܢܕܝ ܒܬ ܚܨܕܚ. ܒܐܡܪܐ ܗܘ ܕܙܪܥ ܩܐ ܒܘܣܡܐ ܕܟܝܢܐ ܚܛܝܐ. ܝܥܢܝ ܐܢ ܙܪܥ ܠܘܟ ܚܙܪܘܬܐ ܩܐ ܒܘܬ ܟܝܢܐ ܕܦܓܪܐ، ܡܘ ܝܠܗ ܟܝܢܐ ܚܛܝܐ؟ ܝܠܗ ܦܓܪܐ، ܠܐ؟ ܪܒܐ ܨܦܝܝ. ܚܪܒܐ ܒܬ ܚܨܕ ܡܢ ܦܓܪܐ. So ܗܘ ܡܢܕܝ ܕܙܪܥܬ ܠܗ ܩܐ ܦܓܪܘܟ، ܒܬ ܦܓܪܐ ܒܬ ܚܨܕܬ ܠܗ. ܝܥܢܝ ܡܝܬ ܡܘܕܝ؟ ܡܝܬ adjust ܩܐ ܦܓܪܘܟ. ܡܝܬ adjust ܩܐ ܦܓܪܘܟ. ܩܐ ܡܘܕܝ ܣܒܒ؟ ܡܢ ܦܓܪܐ ܓܒܐ ܩܐ ܦܓܪܘܟ، ܩܐ ܫܗܘܬܐ ܕܦܓܪܘܟ ܩܐ ܡܘܬ ܠܗ ܗܘ ܡܢܕܝ. ܠܐ ܝܠܗ؟ ܐܝܢܐ ܚܙܝ. ܘܗܘ ܕܙܪܥ ܩܐ ܒܘܣܡܐ ܕܪܘܚܐ، ܚܝ̈ܐ ܕܠܥܠܡ ܒܬ ܚܨܕ ܡܢ ܪܘܚܐ. So، ܕܐܟܝ ܝܠܗ ܙܪܘܥܬܐ ܕܪܘܚܐ؟ ܡܘܕܝ ܙܪܥܚ ܒܘܬ ܪܘܚܐ؟ ܡܘܕܝ ܗܘܐ؟ ܒܬܟܪܬ ܗܘܢ ܚܡܫܐ ܡܢܕܝܢ̈ܐ ܕܗܡܫܐ ܗܡܙܡܢ ܒܣܘ. ܨܘܡܐ، ܨܠܘܬܐ، ܬܝܒܘܬܐ، ܗܡܙܡܢ ܕܐܠܗܐ، ܦܓܪܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ. ܠܐ ܝܠܗ؟ ܐܢܐ ܚܡܫܐ ܡܢܕܝܢ̈ܐ ܝܢܐ free of charge. ܐܢܐ ܝܢܐ ܩܐ ܪܘܚܐ، ܩܐ ܦܓܪܐ ܠܐ، ܦܓܪܐ ܠܐ ܗܘܐ ܣܘܕܐ ܨܝܡܐ. ܦܓܪܐ ܠܐ ܗܘܐ ܣܘܕܐ ܗܡܙܡܬ، ܗܡܙܡܢ ܕܐܠܗܐ ܝܢ ܩܪܐ ܟܬܒܐ ܩܕܝܫܐ. ܦܓܪܐ ܠܐ ܗܘܐ ܣܘܕܐ ܬܝܒܘܬܐ، ܣܒܒ ܝܠܗ ܓܢܬܪ، ܝܠܗ ܥܓܙ، ܠܐ ܝܠܗ؟ So ܨܘܡܐ ܘܨܠܘܬܐ ܘܬܝܒܘܬܐ ܐܢܐ، ܘܚܒܪ̈ܢܐ ܕܐܠܗܐ، ܗܡܙܡܢ ܕܐܠܗܐ، ܘܦܓܪܐ ܘܕܡܐ ܕܡܪܢ، ܟܠܗ ܝܢܐ ܩܐ ܪܘܚܐ. ܠܐ؟ ܡܘ ܐܡܝܪܗ، ܐܝܡܢ ܕܫܩܠܬ ܦܓܪܐ ܘܕܡܐ ܕܡܪܢ، ܠܐ ܫܩܠܬ ܠܗ ܩܐ ܦܓܪܐ. ܣܒܒ ܒܘܫ ܦܓܙܬ ܠܗ ܓܢܗ ܡܢ ܡܚܝܬ ܪܘܚܐ. ܐܢܬ ܫܩܠܬ ܠܗ ܒܘܬ ܪܘܚܐ. ܠܐ ܫܩܠܬ ܠܗ ܒܘܬ ܦܓܪܐ. ܒܛܠ. ܡܦܫܡܢܬܐ ܝܠܗ، ܪܒܐ ܐܢܫ̈ܐ ܒܐܬܝܐ ܝܢܐ ܡܫܩܠܐ ܒܘܬ ܦܓܪܐ. ܫܩܠ ܠܗ ܘܦܠܛ ܠܗ، ܚܫ ܠܗ، that's it. It's done. ܡܐܟܐ ܘܓܒܘܬܐ، ܠܐ، ܠܐ ܝܠܗ ܘܓܒܘܬܐ، ܠܐ. ܝܠܗ ܒܘܫ ܙܘܕܐ ܡܢ ܘܓܒ، ܝܠܗ ܚܘܒܐ. ܒܘܬ ܚܘܒܐ ܓܪܓ ܐܬ ܫܩܠܬ ܠܗ. ܓܪܓ ܐܬ ܫܩܠܬ ܠܗ ܒܘܬ ܕܗܘ ܚܘܒܐ ܫܪܝܪܐ ܩܐ ܡܪܢ ܝܫܘܥ ܡܫܝܚܐ. So ܒܕܐܢܐ ܚܡܫܐ ܡܢܕܝܢ̈ܐ ܡܨܬ ܡܚܝܬ ܠܗ ܓܢܗ. ܐܝܢܐ ܦܓܪܐ، ܐܝܬ ܠܗ ܪܒܐ ܡܢܕܝܢ̈ܐ ܕܡܨܬ ܡܚܝܬ ܠܗ ܒܝܗ، ܣܒܒ ܐܪܥܐ ܡܠܝܬܐ ܝܠܗ، ܡܪܐ ܡܟܣܝ ܠܗ، ܕܝܡܐ ܝܠܗ ܡܕܡܘܝܐ ܒܝܫܬܐ. ܡܢܕܝܢ̈ܐ ܕܦܓܪܐ ܝܢܐ ܟܠܗ ܩܐ ܒܝܫܬܐ، ܒܬ ܛܠܩܝ، ܒܬ ܐܙܠܝ. So ܩܐ ܒܘܬ ܗܕܟ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܗܘ ܕܙܪܥ ܩܐ ܒܘܣܡܐ ܕܟܝܢܐ ܚܛܝܐ، ܡܘܕܝ؟ ܚܪܒܐ ܒܬ ܚܙܬ ܡܢ ܦܓܪܐ. ܗܘ ܕܙܪܥ ܩܐ ܒܘܣܡܐ ܕܪܘܚܐ، ܚܝ̈ܐ ܕܠܥܠܡ ܒܬ ܚܙܬ ܡܢ ܪܘܚܐ. ܠܐ ܣܩܕܚ ܡܢ ܠܥܒܕܐ ܛܒܬܐ، ܣܒܒ ܒܥܕܢܐ ܠܚܘܡܬܐ ܒܬ ܚܨܕܚ ܐܢ، ܣܝܡܘܢ، ܐܘܐ ܚܒܪܐ ܪܒܐ ܝܠܗ ܐܢܢܩܝܐ، ܐܢ ܠܐ ܢܦܠܚ. ܝܕܥܝܬܘܢ ܝܐ ܡܘ ܠܐ ܢܦܠܚ؟ ܗܘ ܡܢܕܝ، it means ܠܐ ܢܦܠܚ ܓܘ ܓܘܪܒܐ ܕܣܛܢܐ. زين؟ ܝܥܢܝ ܡܘܕܝ؟ ܝܥܢܝ ܡܥܢܝܘܗ ܒܐܡܪܐ ܒܬ ܚܕ ܥܕܢܐ ܠܚܘܡܬܐ، ܝܥܢܝ ܡܘ ܠܚܘܡܬܐ؟ ܝܥܢܝ ܟܣ ܐܠܗܐ ܠܚܝܡܬܐ. ܚܕ ܥܕܢܐ ܕܐܚܢܢ ܠܐ ܗܘܚ ܒܣܦܪܐ، ܟܡܐ ܓܗ̈ܐ ܗܘܝܬܐ ܝܠܗ ܚܕ ܡܢܕܝ ܓܘ ܚܝܘܟܘܢ ܕܠܐ ܣܦܪܐ؟ ܐܚܬܘܢ ܒܠܟܐ ܡܘܢܫܝܐ ܝܬܘܢ ܙܐ ܒܣܐ. ܐܝܢܐ ܐܠܗܐ ܒܬ ܒܗܪܢ ܚܕ ܡܢܕܝ ܓܘ ܪܘܚܘܟܘܢ، ܒܬ ܡܝܬܐ ܚܕ ܐܢܫܐ ܓܘ ܚܝܘܬܘܟܘܢ، ܒܬ ܦܬܚ ܚܕ ܬܪܥܐ، ܒܬ ܦܬܚ ܚܕ ܦܢܓܪܐ ܩܐ ܕܝܘܟ. ܩܡܘܕܝ؟ ܣܒܒ ܣܦܪܘܟ. ܒܐܡܪܐ ܣܦܪܬ ܘܥܒܕܬ، ܠܐ ܐܬ ܐܡܪܬ ܐܢܐ ܕܘܢ ܒܣܩܕܐ ܐܚܪܢܐ، ܐܢܐ ܟܡܐ ܕܝܘܢ ܒܥܒܕܐ ܨܦܝܘܬܐ، ܚܙܚ ܒܘܫ ܝܘܢ ܗܘܝܐ ܚܪܒܐ، ܒܘܫ ܝܘܢ ܒܕܪܐ ܠܒܬܪܐ. ܩܡܘ؟ ܣܒܒ ܐܢܬ ܓܘ ܬܚܡܢܬܘܟ ܝܠܗ ܩܕ ܒܣܦܪܬ ܠܕܗܘ ܦܘܪܥܢܐ. ܓܪܓ ܠܐ ܣܦܪܬ ܐܝܡܢ ܕܥܒܕܬ ܛܒܬܐ. ܓܪܓ ܠܐ ܣܦܪܬ. ܝܡܝܢܘܟ ܓܪܓ ܠܐ ܝܛܠܒ ܣܡܠܘܟ. Once you do a good deed, don't wait for anything to pay off. ܠܐ ܗܘܝܐ ܣܦܪܬ ܠܚܕ pay off. ܠܐ ܗܘܝܐ. ܐܠܗܐ ܒܬ ܝܗܒܠ ܠܗ ܩܐܠܘܟ ܚܕ ܥܕܢܐ ܠܚܘܡܬܐ، ܐܝܢܐ ܐܝܡܢ؟ ܐܝܡܢ ܕܠܐ ܢܦܠܬ. ܩܡܘ؟ ܣܒܒ ܣܛܢܐ ܗܪ ܕܐܡܪ ܩܐܠܘܟ ܚܙܝ، ܐܠܗܐ ܠܐ ܩܡ ܝܗܒܠ ܠܘܟ. ܚܙܝ، ܐܠܗܐ ܠܐ ܩܡ ܝܗܒܠ ܠܘܟ. ܚܙܝ، ܐܠܗܐ ܠܐ ܩܡ ܝܗܒܠ ܠܘܟ. ܚܙܝ ܡܘܕܝ ܗܘܐ ܠܗ، ܚܙܝ ܡܘ ܗܘܐ ܠܗ. ܚܙܝ، ܐܢܐ ܟܡܐ ܫܢ̈ܐ ܥܒܕܐ ܨܦܝܘܬܐ. ܚܙܝ ܟܐ. ܠܐ؟ So ܐܝܕܢ ܕܒܢܦܠܬ ܓܘ ܓܘܪܒܐ، ܐܝܕܢ ܕܒܚܣܪܬ ܟܠܗ ܗܝ ܛܒܬܐ ܕܝܬ ܥܒܝܕܐ. ܩܡܘ؟ ܣܒܒ ܐܝܐ ܓܗܐ ܒܓܢܘܟ ܐܚܪܢܐ ܦܪܦܬ ܐܝܕܐ ܒܬ ܐܡܪܬ ܐܢܐ ܡܢܫܐ. ܐܢܐ ܐܚܪܢܐ ܩܡܘ ܒܥܒܕܐ ܨܦܝܘܬܐ ܡܢ ܕܐܢܝ ܐܢܫ̈ܐ؟ ܣܒܒ ܐܢܬ ܥܒܕܬ ܨܦܝܘܬܐ، ܣܒܒ ܡܘ ܐܡܪܢ؟ ܫܡܝܐ ܝܠܗ عكس ܕܐܪܥܐ، ܠܐ؟ ܣܝܡܬܐ ܕܫܡܝܐ ܠܐ ܝܢܐ ܡܐܟ ܣܝܡܬܐ ܕܐܪܥܐ. ܐܢܬ ܒܣܦܪܬ، ܡܘ ܐܡܪܢ ܗܘ ܐܢܫܐ ܕܝܗܘܐ ܓܘ wheelchair ܕܐܬܐ ܠܗ ܥܠ ܫܡܥܘܢ ܟܐܦܐ ܘܝܘܚܢܢ، ܡܘ ܐܡܪܢ؟ ܒܣܦܪܐ ܝܗܘܐ ܩܕ ܝܗܒܠ ܠܗ ܣܝܡܐ ܘܕܗܒܐ. ܗܡܫܐ ܣܦܪܚ ܠܣܝܡܐ ܘܕܗܒܐ، ܠܐ؟ ܐܝܢܐ ܡܘܕܝ ܐܡܪܗ ܫܡܥܘܢ ܟܐܦܐ؟ ܐܡܪܗ ܠܝܬ ܠܝ ܣܝܡܐ ܘܕܗܒܐ ܝܗܒܢ. ܐܝܢܐ ܩܘܡ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܘܓܘܓ. ܡܢ ܟܪܣܐ ܕܝܡܗ ܝܗܘܐ ܫܠܠ. ܐܝܢܐ ܚܙܝܡܘܢ، ܗܡܫܐ ܥܝܢܢ ܝܠܗ ܣܝܡܐ ܘܕܗܒܐ، ܐܠܗܐ ܐܡܪܐ ܠܐ ܒܥܝܢ ܝܗܒܢܘܟ ܢܩܠܬܐ ܩܕ ܓܘܓܝܬܘܢ، ܒܥܝܢܘܟ ܚܕ ܡܢܕܝ ܪܒܐ ܓܘܪܐ. ܐܝܢܐ ܐܚܢܢ ܗܡܫܐ ܬܚܡܢܬܐ ܝܠܗ ܕܘ ܡܢܕܝ ܒܚܙܝܐ ܝܠܗ ܐܪܥܢܝܐ. ܡܫܝܚܐ ܒܥܝܐ ܝܠܗ ܚܕ ܡܢܕܝ ܫܡܝܢܝܐ. ܚܕ ܡܢܕܝ ܕܐܚܢܢ ܠܐ ܒܣܦܪܐ ܗܘܚ. ܚܕ ܡܢܕܝ ܕܠܐ ܐܬܐ ܠܐܪܥܐ ܛܪܘܣ. ܚܕ ܡܢܕܝ ܐܪܥܐ، ܗܝܟ ܚܕ ܐܪܥܐ ܠܐ ܡܨܝܐ ܝܗܒܠ ܠܗ ܩܐܠܗ، ܐܠܐ ܐܠܗܐ. So ܩܐ ܒܘܬ ܗܕܟ ܐܠܗܐ ܗܡܫܐ ܒܥܝܐ ܝܠܗ ܚܕ ܡܢܕܝ ܕܫܡܝܐ. ܐܚܢܢ ܝܘܚ ܬܚܡܘܢܐ ܒܣ ܚܕ ܡܢܕܝ ܕܐܪܥܐ، ܩܕ ܡܣܒܥܝܢ ܠܗ ܦܓܪܝ. ܗܘ ܐܢܫܐ ܒܥܝܐ ܝܗܘܐ ܣܝܡܐ ܘܕܗܒܐ ܩܕ ܦܓܪܗ. ܐܝܢܐ ܐܡܪܐ ܩܝܡ ܠܗ ܒܢܕܝܐ. ܣܒܒ ܠܐ ܝܗܘܐ ܗܡܘܢܐ، ܡܢ ܟܪܣܐ ܕܝܡܗ ܠܐ ܝܗܘܐ ܓܘܓܐ. ܒܢܕܝܐ ܡܢ ܚܕܘܬܐ. So ܐܘܦ ܐܚܢܢ ܫܪܚ ܒܢܕܝܐ ܡܢ ܚܕܘܬܢ، ܐܝܡܢ ܐܠܗܐ ܦܬܚ ܠܗ ܫܡܝܐ ܘܚܙܚ ܡܘܕܝ ܓܘܗ. ܘܥܓܒܚ ܡܘܕܝ ܒܫܡܝܐ. ܫܪܚ ܒܢܕܝܐ. ܐܚܢܢ ܒܣܦܪܚ ܩܕ ܐܠܗܐ ܝܗܒܠ ܠܢ ܣܝܡܐ ܘܕܗܒܐ، ܝܗܒܠ ܠܢ ܐܛܢܒܠ، ܝܗܒܠ ܠܢ ܒܝܬܐ، ܝܗܒܠ ܠܢ vacation، ܝܗܒܠ ܠܢ ܚܕ ܓܡܝ، ܝܗܒܠ ܠܢ ܓܘܠܐ، ܝܗܒܠ ܠܢ، ܠܐ. ܐܠܗܐ ܐܡܪܐ ܒܬ ܝܗܒܢܘܟܘܢ ܚܕ ܡܢܕܝ ܕܠܐ ܡܨܝܬܘܢ ܚܙܝܬܘܢ. ܚܕ ܡܢܕܝ ܕܠܐ ܡܨܝܬܘܢ ܦܪܡܝܬܘܢ. ܗܝܓܗ ܩܐ ܒܘܬ ܗܕܟ ܗܡܫܐ ܒܪܢܫܐ ܬܚܡܢܬܐ ܝܠܗ ܕܐܪܥܐ، ܐܝܢܐ ܐܠܗܐ ܒܥܐ ܝܗܒܠ ܠܢ ܚܕ ܡܢܕܝ ܕܫܡܝܐ ܕܝܠܗ ܪܒܐ ܒܘܫ ܛܝܡܢܐ، ܩܐ ܡܚܝܬܐ ܕܪܘܚܐ. ܐܚܢܢ ܬܚܡܢܚ ܒܣ ܡܚܝܬܐ ܕܦܓܪܐ. ܪܒܐ ܨܦܝܝ. ܗܠܒܬ ܠܐ ܐܙܠܚ ܠܪ̈ܗܘܡܝܐ 1:25، ܐܝܢ ܚܛܪ ܕܥܒܪܚ ܓܘ ܪܒܐ ܗܡܙܡܝܬ̈ܐ، ܣܒܒ ܐܝܬܢ ܓܘܗ ܐܢܝ ܡܘܚܒ ܠܗܘܢ ܡܘܕܝ ܣܓܕ ܠܗܘܢ، ܐܠ ܣܓܕ ܠܗܘܢ ܠܒܪܝܬܐ ܒܘܫ ܡܢ ܠܒܪܝܢܐ. So، ܐܝܢ ܩܪܝܬܘܢ ܠܗ ܓܘ ܒܝܬܐ، ܣܒܒ ܐܢ ܥܒܪܚ ܒܕܐܝܢ، ܐܝܢ ܕܘܙܘܬܐ ܪܒܐ ܐܝܬ ܠܗ ܩܐ ܗܡܙܘܡܐ، ܘܠܐ ܡܨܚ ܗܡܙܡܚ ܒܣ ܐܕܝܐ. ܐܚܟܝ ܒܥܝܚ ܦܪܩܚ ܠܗ ܛܘܦܣܐ ܘProverbs 1، ܐܙܠܚ 32. ܩܪܝ ܩܡ. ܣܒܒ ܡܚܠܦܬܐ ܦܫܝܛܐ ܒܬ، ܣܒܒ ܡܚܠܦܬܐ ܦܫܝܛܐ ܒܬ ܩܛܠܐ ܠܗ، ܘܫܠܝܘܬܐ ܚܡܩ̈ܐ ܒܬ ܦܪܩܐ ܠܗ. ܣܒܒ ܡܚܠܦܬܐ ܦܫܝܛܐ ܒܬ ܩܛܠܐ ܠܗ، ܘܫܠܝܘܬܐ ܚܡܩ̈ܐ ܒܬ ܦܪܩܐ ܠܗ. ܪܒܐ ܨܦܝܝ، ܪܒܐ، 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 ܪܒܐ ܐܢܢܩܝܐ ܝܠܗ ܐܘܐ ܓܪܓܐ ܐܢܫܐ ܦܪܡܝ ܠܗ. ܬܪܝܣܐ ܩܪܝ ܠܗ ܩܐ ܢܦܝ. For the waywardness of the simple will kill them, and the complacency of the fools will destroy them. So ܐܝܬܠܢ ܬܪܝ ܦܨܠ̈ܐ ܐܢܫ̈ܐ. ܐܝܬܠܢ ܦܫܝܛܐ، ܘܐܝܬܠܢ ܡܘܕܝ؟ ܦܫܝܛܐ، ܘܐܢ ܐܚܪܢܐ ܡܘܕܝ ܝܗܘܐ؟ ܚܡܩ̈ܐ، ܝܥܢܝ fools. ܦܫܝܛܐ ܡܢܕܪܫ ܝܢܐ ܐܢܝ simple people، ܒܚܝܠܐ ܕܗܡܙܡ ܠܢ ܒܣܗ، ܐܢ ܕܝܢܐ lukewarm، ܡܘܕܝ ܝܠܗ ܒܐܡܪܐ؟ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܩܠܒܬܐ ܕܦܫܝܛܐ ܒܬ ܩܛܠܐ ܠܗܘܢ. ܘܡܘܕܝ؟ ܘܫܠܝܘܬܐ ܕܚܡܩ̈ܐ ܒܬ ܛܠܩܐ ܠܗܘܢ. ܚܡܩ̈ܐ ܡܢܝ ܝܢܐ؟ ܡܢܝ ܐܡܪܢ؟ ܡܢܝ ܝܢܐ fools people؟ ܡܢܝ ܝܢܐ ܐܢܐ ܚܡܩ̈ܐ؟ ܐܢܫ̈ܐ ܣܟܠ̈ܐ. ܡܢܝ؟ ܚܙܝܡܘܢ. ܠܐ ܝܢܐ ܓܢܐ؟ ܐܢܝ ܠܐ ܡܗܘܡܢ̈ܐ. ܐܢܐ ܠܐ ܝܢܐ ܐܢܐ ܐܢܫ̈ܐ ܕܐܡܪܢ mentally ill ܝܢ ܚܕ problem ܐܝܬ ܠܗܘܢ ܒܬ ܬܚܡܢܬܐ ܓܒܐ. No, no. Foolish people ܝܢܐ ܐܢܫ̈ܐ ܕܝܢܐ rebels. ܕܝܢܐ rebel ܕܪܩܘܒܠ ܕܐܠܗܐ. ܕܝܢܐ rebellion. ܕܝܢܐ ܐܢܫ̈ܐ، ܕܝܢܐ، ܩܡܘܕܝ ܝܠܗ ܚܫܒܘܢ ܐܠܗܐ ܚܡܩ̈ܐ؟ ܣܒܒ ܠܐ ܗܡܢܝ ܕܐܠܗܐ، ܠܐ ܗܡܢܝ ܩܕ ܐܠܗܐ ܡܨܐ ܒܝܗ. ܒܐܡܪܐ ܐܚܡܩ ܝܐܡܪ ܓܘ ܠܒܗ ܠܝܬܢ ܐܠܗܐ، ܠܐ ܝܠܗ؟ So ܩܐ ܒܘܬ ܗܕܟ، ܐܢܐ ܝܢܐ ܐܢܝ ܕܥܒܕܝ rebel ܕܪܩܘܒܠ ܕܐܠܗܐ. ܐܢܐ ܐܢܫ̈ܐ ܠܐ ܡܨܝ ܩܒܠܝ ܠܗ ܗܡܙܡܢ ܕܐܠܗܐ. So ܡܘܕܝ ܝܠܗ ܒܐܡܪܐ؟ ܡܘܕܝ ܒܬ ܗܘܝܐ ܐܠܗ؟ ܡܘܕܝ ܒܬ ܗܘܝ؟ ܝܥܢܝ ܡܘܕܝ ܝܠܗ ܬܠܘܩܗ، ܡܘܕܝ ܝܠܗ ܬܠܘܩܗ؟ ܗܝ ܚܡܩܘܬܗ، ܠܐ ܝܠܗ؟ ܩܡܘܕܝ ܝܠܗ؟ ܣܒܒ ܗܘܝܐ ܝܢܐ ܫܠܝܐ. ܗܪ ܡܐܟ ܕܐܢ ܐܢܫ̈ܐ ܕܝܗܘܘ ܦܫܝܛܐ ܒܚܝܠܐ، ܠܐ؟ ܚܙܝܡܘܢ، ܦܫܝܛܐ ܘܚܡܩ̈ܐ ܡܬܘܝܐ ܝܠܗ ܓܘ ܚܕ ܓܪܓܐ، ܟܡܐ ܝܠܗ ܡܦܫܡܢܬܐ. ܦܫܝܛܐ، ܡܘܕܝ ܒܬ ܗܘܝ؟ ܩܠܒܬܐ ܕܦܫܝܛܐ ܒܬ ܩܛܠܐ ܠܗܘܢ. ܩܡܘܕܝ ܩܠܒ ܠܗܘܢ ܦܫܝܛܐ؟ ܩܡܘ ܩܠܒ ܠܗܘܢ ܦܫܝܛܐ؟ ܦܫܝܛܐ، ܩܕܡܬܐ ܝܗܘܘ ܐܢܫ̈ܐ ܡܗܘܡܢ̈ܐ. ܟܐ ܚܫܒܢ ܠܗ ܓܢܗ ܡܗܘܡܢ̈ܐ. ܐܝܢܐ ܩܡܘ ܩܠܒ ܠܗܘܢ؟ ܩܡܘ ܗܘܐ ܠܗܘܢ ܦܫܝܛܐ؟ ܣܒܒ ܐܬܐ ܠܗܘܢ ܡܢ ܕܐܘܐ ܓܒܐ ܩܒܠ ܠܗܘܢ ܘܡܢ ܕܐܘܐ ܓܒܐ. ܩܡܘܕܝ؟ ܣܒܒ ܗܘܐ ܠܗܘܢ politicians. ܡܘܚܒܐ ܠܗܘܢ ܓܢܗ، ܡܘܚܒܐ ܠܗܘܢ ܒܪܝܬܐ ܒܘܫ ܡܢ ܒܪܝܢܐ. So ܩܕ ܩܢܐ ܗܘܐ ܠܗ ܗܝ ܒܪܝܬܐ، ܡܢ ܕܗܘ ܩܪܝܪܐ ܗܘܐ ܠܗܘܢ ܩܪܝܪܐ، ܡܢ ܕܗܘ ܫܚܝ ܦܘܠܘܣ ܫܠܝܚܐ ܠܐ ܝܠܗ ܗܕܟܐ ܒܐܡܪܐ، ܠܐ ܝܠܗ ܒܐܡܪܐ ܡܢ ܝܗܘܕܝ̈ܐ، ܡܢ ܝܗܘܕܝ̈ܐ ܝܢܐ ܣܪܘ ܠܝ ܡܫܝܚܐ. ܠܐ، العكس، ܘܨܐ ܩܕ ܦܪܡܝ ܠܗ ܒܪܢܫܐ. ܡܢ ܝܗܘܕܝ̈ܐ ܝܥܢܝ ܒܘܬ ܐܘܪܚܐ ܕܝܗܘܕܝ̈ܐ ܒܥܝܢ ܡܝܬܝܢ ܠܗܘܢ ܟܣ ܡܫܝܚܐ. ܘܡܢ ܕܐܢܝ ܠܐ ܡܗܘܡܢ̈ܐ، ܒܘܬ ܐܘܪܚܐ ܕܠܐ ܡܗܘܡܢ̈ܐ ܒܥܝܢ ܡܝܬܝܢ ܠܗܘܢ ܟܣ ܡܫܝܚܐ. ܒܘܬ ܡܘ؟ ܝܥܢܝ ܒܘܬ ܗܡܙܡܝܬ̈ܐ ܩܕ ܕܒܩܐ ܡܢ ܚܝܘܬܝܗܝ. ܙܐ؟ So ܩܐ ܒܘܬ ܗܕܟ، ܐܝܢܐ ܐܢܐ ܐܢܫ̈ܐ ܦܫܝܛܐ، ܐܢܐ ܐܢܫ̈ܐ ܦܫܝܛܐ، ܡܘܕܝ ܥܒܕ ܠܗܘܢ؟ ܟܐ ܝܗܘܘ ܓܘ ܕܗܘ ܦܠܓܐ، ܩܐ ܕܐܘܐ ܩܘܒܠ ܠܗܘܢ ܒܫܝܢܐ، ܩܐ ܕܐܘܐ ܩܘܒܠ ܠܗܘܢ ܒܫܝܢܐ، ܒܚܒܪܐ ܕܐܘܐ ܥܒܕ ܠܗܘܢ، ܒܚܒܪܐ ܕܐܘܐ ܥܒܕ ܠܗܘܢ، ܡܘܫܝܐ ܠܗܘܢ ܗܡܙܡܢ ܟܬܒܐ ܩܕܝܫܐ. ܠܐ ܠܐ ܗܘܝ. So ܩܐ ܒܘܬ ܗܕܟ، ܗܝ ܦܫܝܛܘܬܗ ܩܡ ܛܠܩܐ ܠܗܘܢ. ܐܝܢܐ ܒܚܙܝܐ ܝܘܚ ܗܪ ܗܕܟ ܐܘܦ ܐܚܡܩ̈ܐ. ܐܚܡܩ̈ܐ ܗܘܐ ܠܗܘܢ ܫܠܝܐ، ܩܡܘ ܗܘܐ ܠܗܘܢ ܫܠܝܐ؟ ܣܒܒ ܐܚܡܩ ܝܠܗ، ܠܐ ܗܡܢ، ܠܐ ܗܡܢ ܐܝܬܢ ܐܠܗܐ. So، ܠܐ ܡܣܩܕ ܓܢܗ. ܐܬܢ ܗܪ ܗܡܙܡ ܘܗܪ ܙܡܘܪ ܘܗܪ ܡܘܪܩܠܐ ܘܟܠ ܡܢܕܝ ܕܥܒܕܬ، ܐܢ ܠܐ ܒܥܝ ܐܬܐ ܟܣܠܗ، ܐܘܢ ܝܠܗ ܕܪܩܘܒܠ ܕܐܠܗܐ. ܐܘܢ ܠܝܬܢ ܟܣܠܗ ܚܒܪܐ ܕܐܠܗܐ. ܟܬܒܐ ܕܝܗ ܠܝܬ ܐܠܗܐ. So ܩܐ ܒܘܬ ܗܕܟ، ܐܢܝ ܬܘܪܢܬܘ ܒܚܙܝܐ ܝܢܐ ܡܘܬܒܐ ܓܘ ܚܕ ܓܪܓܐ، ܘܬܘܪܢܬܘ ܒܬ ܛܠܩܝ، ܬܘܪܢܬܘ ܒܬ ܐܙܠܝ. So ܠܐ ܗܘܝܐ ܐܡܪܬ ܐܢܐ ܐܕܝܘܡ ܗܡܘܢܐ ܝܘܢ ܘܩܘܕܡܐ ܐܗܘܠܬܝ ܠܐ ܗܘܝܐ ܨܦܝܝ، ܩܡ ܚܕܪܢ ܠܗ ܒܠܝ. ܠܐ ܗܘܝܐ ܚܕܪܬ ܠܗ ܒܠܘܟ ܡܢ ܗܕܟ. ܠܐ ܗܘܝܐ ܐܙܠܬ ܡܢ ܐܚܡܩ̈ܐ. ܐܝ ܚܕ ܐܢܫܐ ܒܝܕܥܝܐ ܝܘܬ ܠܐ ܗܡܢ ܒܬ ܐܠܗܐ، ܓܪܓ ܡܕܥܝܬ ܠܗ ܐܠܗܐ ܡܢܝ ܝܠܗ ܩܐܠܗ، ܠܐ ܝܠܗ؟ ܠܐ، ܒܬ ܓܪܒܐ، ܒܬ ܚܘܒܐ، ܒܬ ܒܣܝܡܘܬܐ. ܟܡܐ ܓܗ̈ܐ ܓܘ ܚܝܘܬܘܟܘܢ ܐܠܗܐ ܡܝܬܐ ܠܘܟܘܢ ܚܕ ܐܢܫܐ، ܡܬܐ ܠܗ ܩܕܡܝܬܘܟ، ܡܬܐ ܠܗ ܓܘ ܫܘܠܘܟ، ܡܬܐ ܠܗ ܓܘ ܒܝܬܘܟ، ܡܬܐ ܠܗ ܫܒܒܘܟ، ܩܡܘ؟ ܩܕ ܡܕܥܝܬ ܠܗ ܡܫܝܚܐ ܚܙܐ ܠܗ ܓܘܘܟ، ܠܐ ܝܠܗ؟ So ܓܪܓ ܡܚܙܝܬ ܡܫܝܚܐ ܓܘܘܟ ܩܐ ܐܢܫ̈ܐ. ܐܢ ܠܐ ܚܙܐ ܠܗ ܡܫܝܚܐ ܓܘܘܟ، ܗܐ ܒܣ ܝܠܗ ܟܠܗ ܫܘܠܘܟ. ܣܒܒ ܐܢܬ ܒܬ ܠܒܝܫܐ ܡܪܢ، ܐܢܬ ܝܐ ܡܪܢ ܡܚܙܐ ܠܗ ܩܐܠܝ. ܩܕ ܠܐ ܦܝܫܬ ܓܘ ܕܘܦܝ ܦܠܓܐ، ܩܕ ܠܐ ܐܘܦ ܐܚܢܢ ܛܠܩܚ ܡܐܟ ܕܐܢܝ ܛܠܩ ܠܗ. So ܐܙܠܚ ܠProverbs 14:14 ܗܠ 18، ܡܢܝ ܒܩܪܝ ܠܗ ܩܐܠܢ؟